ܦܪ̈ܓܢܐ ܝܕܝܕ̈ܐ، ܡܢܕܪܫ ܫܠܡܐ ܠܘܟܘܢ. ܐܕܝܐ ܚܘܪܙܢ ܝܠܗ ܚܘܪܙܐ ܕܢܗܪܐ ܕܩܝܢܬ̈ܐ، ܘܐܗܐ ܝܠܗ ܚܕ ܣܗܡܐ ܡܢ ܚܘܪܙܐ ܕܓܘܢ̈ܐ. ܢܗܪܐ ܕܩܝܢܬ̈ܐ ܐܝܟ ܕܒܝܕܥܝܐ ܝܬܘܢ ܝܠܗ ܚܕ ܚܘܪܙܐ ܬܦܩܚ ܒܝܗ ܒܐܡܢ̈ܐ ܦܪܝܫܐܝܬ ܙܡܪ̈ܐ. ܬܦܩܬܢ ܐܕܝܘܡ ܝܠܗ ܥܡ ܕܐܗܐ ܙܡܪܐ ܕܐܕܝܘܡ ܐܪܚܢ ܝܠܗ ܘܫܪܚ ܠܗ ܒܕܐܗܐ ܙܡܪܬܗ ܐܘܡܬܢܝܬܐ. ܠܐ ܡܢܫܢܟ، ܠܐ ܡܢܫܢܟ ܝܐ ܒܝܬ ܢܗܪܝܢ. ܕܡܝ ܒܓܪܐ ܟܠ دقيقة ܫܡܟ ܬܟܪܢ. ܘܛܢ ܣܒܬܐ، ܐܢܬ ܡܘܚܒܬܝ ܒܝܟ ܒܙܡܪܢ. ܕܪܕܟ ܓܘܪܐ ܒܝܘܡܐ ܕܡܘܬܝ ܠܕܦܢܝ ܒܛܡܪܢ. ܚܪܒܐ ܝܢܐ ܦܝܫܝ ܘܛܢ ܡܕܝܢܬܟ. ܕܡܥ̈ܐ ܕܚܫܐ ܡܓܪܘܝܐ ܝܢܐ ܠܡܪ̈ܘܬܟ. ܐܟ، ܛܘܒܐ ܠܝܘܡܐ ܕܡܛܢ ܥܠܟ ܚܙܢ ܦܬܟ. ܚܘܕܪܢܢܟ ܓܡܝܥ ܟܠܗ ܒܕܘܢܟ ܒܢܬܟ. ܠܣܝܦܐ ܕܛܘܪܐ ܒܝܣܩܝܢ ܟܠܢ ܓܝܐ ܟܝܚܐ. ܒܬ ܡܕܡܝܢ ܕܡܘܬܐ ܕܐܪܝܐ ܠܕܡܐ ܨܪܝܚܐ. ܚܝ̈ܝ ܥܒܪܘܢ ܫܢܬܐ ܕܠܝܠܐ ܠܐ ܝܘܢ ܕܡܝܟܐ. ܚܝ̈ܝ ܥܒܪܘܢ ܫܢܬܐ ܕܠܝܠܐ ܠܐ ܝܘܢ ܕܡܝܟܐ. ܥܠ ܚܐܪܘܬܟ ܝܐ ܒܝܬ ܢܗܪܝܢ ܠܒܝ ܚܪܝܚܐ. ܥܠ ܚܐܪܘܬܟ ܝܐ ܒܝܬ ܢܗܪܝܢ ܠܒܝ ܚܪܝܚܐ. ܒܝܬ ܢܗܪܝܢ ܡܛܝܒܬ ܠܐ ܡܢܫܢܟ، ܡܪܘܬܐ ܕܢܘܟܪ̈ܝܐ ܕܐܟܝ ܒܫܒܩܢܟ. ܘܥܕܘܬܐ ܝܠܗ ܩܕ ܚܝܝ ܒܕܘܟܢܟ. ܘܥܕܘܬܐ ܝܠܗ ܩܕ ܚܝܝ ܒܕܘܟܢܟ. ܒܝܬ ܢܗܪܝܢ ܡܛܝܒܬ، ܒܝܬ ܢܗܪܝܢ. ܒܝܬ ܢܗܪܝܢ ܡܛܝܒܬ، ܒܝܬ ܢܗܪܝܢ. ܐܪܥܐ ܚܪܝܚܬܐ ܒܡܫܬܢܐ ܕܡܝ ܙܟܝܐ. ܓܢܝ ܕܒܚܐ ܒܥܒܕܢܐ ܠܡܕܒܚܐ ܩܕܡܝܐ. ܩܕ ܡܨܐ ܚܝܐ ܒܪܘܢܝ ܐܬܘܪܝܐ. ܩܕ ܡܨܐ ܚܝܐ ܒܪܘܢܝ ܐܬܘܪܝܐ. ܒܝܬ ܢܗܪܝܢ ܡܛܝܒܬ، ܒܝܬ ܢܗܪܝܢ. ܒܝܬ ܢܗܪܝܢ ܡܛܝܒܬ، ܒܝܬ ܢܗܪܝܢ. جرأت ܒܐܝܕܝ ܣܝܦܐ، ܐܗܐ ܝܠܗ ܟܪܐ. ܫܦܟܢ ܕܡܝ ܝܢ ܡܡܛܢ ܢܓܠ ܚܘܪܪܐ. ܫܦܟܢ ܕܡܝ ܝܢ ܡܡܛܢ ܢܓܠ ܚܘܪܪܐ. ܒܝܬ ܢܗܪܝܢ. ܦܝܫܬܐ ܝܠܗ ܐܡܝܪܬܐ ܩܕ ܡܘܣܝܩܐ ܟܐ ܚܠܠܐ ܪܘܚܐ ܡܢ ܥܦܪܐ ܕܚܝܘܬܐ ܝܘܡܝܬܐ. ܘܦܝܫܬܐ ܝܠܗ ܐܡܝܪܬܐ ܐܝܡܢ ܕܢܩܫܬ، ܝܥܢܝ ܐܝܡܢ play، تعزف، ܥܠ ܡܘܣܝܩܐ، ܐܢܬ ܚܕܪܬ ܥܠ ܡܘܣܝܩܐ. ܒܓܢܘܟ ܟܠܘܟ ܚܕܪܬ ܥܠ ܡܘܣܝܩܐ. ܒܥܝܚ ܐܗܐ ܒܘܩܪܐ ܒܩܪܚ ܠܗ ܡܢ ܐܡܢܐ ܝܕܝܥܐ ܘܙܡܪܢ ܡܘܚܒܐ ܐܫܘܪ ܒܝܬ ܣܪܓܝܣ. ܒܫܝܢܐ ܐܬܐ ܠܘܟ ܠܚܘܪܙܐ ܕܢܗܪܐ ܕܩܝܢܬ̈ܐ. ܒܣܝܡܐ ܪܒܐ ܪܒܝ ܢܝܢܘܣ ܥܠ ܕܐܝܐ ܦܪܣܬ ܛܝܡܢܬܐ ܡܢ ܕܢܘܟܘܢ. ܐܝܬܠܝ ܗܒܝ ܟܠܘܟܘܢ ܨܦܝܝ ܝܬܘܢ، ܒܢܝ̈ ܐܘܡܬܝ ܚܒܝܒܝ ܐܝܟܐ ܕܝܢܐ. ܡܢ ܡܕܝܢܬܐ ܫܝܟܓܘ، ܒܕܪܝܢ ܫܠܡܐ ܥܠ ܟܠܘܟܘܢ. ܒܣܝܡܐ. ܫܘܪܝܐ ܐܝܟ ܕܐܡܝܪܝ، ܐܝܡܢ ܢܩܫܬ ܥܠ ܡܘܣܝܩܐ، ܟܐ ܪܓܫܬ ܩܕ ܐܢܬ ܒܚܕܪܐ ܝܘܬ ܥܠ ܡܘܣܝܩܐ؟ ܠܐ ܫܟ ܪܒܝ، ܐܡܢܐ ܙܡܪܐ ܝܢ ܡܘܣܝܩܘܪܐ، ܥܕܢ ܒܙܡܪܐ ܝܠܗ ܚܕ ܙܡܪܬܐ، ܝܢ ܥܕܢ ܡܚܝܐ ܝܠܗ ܚܕ ܡܢܐ، instrument، ܥܒܪܐ ܝܠܗ ܓܘ ܥܘܡܩܐ ܕܝܗ، ܝܢ ܕܐܟܝ ܐܡܪܚ اندماج ܗܘܝܐ ܝܠܗ ܓܘܗ ܩܕ ܐܕܝܘܡ ܥܕܢ ܬܐ result ܕܗܝ ܙܡܪܬܐ ܝܢ ܗܝ ܡܚܝܬܐ ܕmusic ܒܠܦܠܛܐ ܪܒܐ ܒܘܫ ܪܒܬܐ. ܐܚܢܢ ܒܝܕܥܝܐ ܝܘܚ ܩܕ ܐܢܬ ܙܡܪܬ ܘܢܩܫܬ ܥܠ ܩܝܬܪܐ. ܗܐ. ܝܥܢܝ ܩܝܬܪܐ ܝܠܗ ܐܫܘܪ ܒܝܬ ܣܪܓܝܣ ܘܐܫܘܪ ܒܝܬ ܣܪܓܝܣ ܝܠܗ ܩܝܬܪܐ. ܐܝܡܢ ܝܘܬ ܫܘܪܝܐ ܩܕܡܬܐ، ܒܙܡܪܐ ܝܢ ܢܩܫܬܐ ܥܠ ܩܝܬܪܐ؟ ܗܡ ܡܢ ܩܝܬܪܝ ܝܬܪܘܢ ܡܢ ܠܒܝ، ܘܠܒܝ ܣܢܝܩܐ ܥܠ ܩܝܬܪܝ. ܐܝܐ ܝܘܚ ܚܕ ܡܢ ܡܫܘܚܝܬ̈ܝ ܕܝܘܢ ܟܬܝܒܐ، ܙܡܪ̈ܝܬܝ ܚܕܬ̈ܐ. ܐܢܐ ܓܘ ܐܬܪܐ ܚܒܝܒܐ ܥܕܢܐ ܕܝܢ ܗܘܐ 16 ܫܢ̈ܐ، ܘܡܢܕܝ ܩܕܡܝܐ ܕܥܒܕ ܠܝ، ܫܘܪܐ ܠܝ ܒܕܝܩܐ ܥܠ ܩܝܬܪܐ. ܚܪܬܐ ܗܘܐ ܠܗ ܦܪܣܬ ܩܐ ܕܝܝ ܩܕ ܓܘ ܕܣܬܐ ܕܟܠܫ ܟܪܣܛܝܢܝܬܐ، ܓܘ ܥܘܡܪܐ ܕܩܫܐ ܚܢܕܘ ܓܘ ܟܡܦܐ، ܡܚܝܢܐ ܕkeyboard ܕܝܢ، ܐܬܐ ܠܗ ܠܐܡܪܝܟܐ، ܝܗܘܐ ܡܝܩܪܐ ܝܘܒܪܬ ܐܕܡ، ܐܝܬ ܩܐ ܒܘܬ ܕܐܗܐ ܠܝܬ ܗܘܐ ܠܢ ܚܕ ܡܚܝܢܐ ܦܝܫܐ، ܐܢܐ ܝܬܒ ܠܝ ܠܕܗܝ keyboard ܫܘܪܐ ܠܝ ܡܚܝܐ، ܘܫܘܪܐ ܠܝ ܒܙܡܪܐ ܙܡܪ̈ܝܬܐ ܪ̈ܘܚܢܝܐ. ܘܡܢ ܕܐܝ ܫܘܪܐ ܠܗ ܐܚܪܢܐ ܕܐܟܝ ܬܢܝ، ܡܙܠܬܐ ܕܝܝ، انطلاقة ܕܝܝ. ܘ to my surprise، ܥܕܢ ܕܪܓܝ ܗܘܐ ܠܗܘܢ ܨܦܝܝ ܓܘ ܡܕܪܣܐ، ܒܒܝ ܩܡ ܙܒܢ ܠܝ ܚܕ ܩܝܬܪܐ. ܘܪܒܐ ܐܝܬ ܗܘܐ ܠܝ ܚܒܪ̈ܢܐ ܩܕ ܡܢ ܩܕܡ ܡܢܝ ܫܘܪܝ ܗܘܘ ܒܙܡܪܐ ܘܡܚܝܐ guitar. ܐܝܬ ܡܓܕ ܩܡ ܗܝܪܝ ܠܝ، ܘܥܒܕ ܠܢ ܚܕ band ܙܥܘܪܬܐ، ܐܝܢܐ ܠܐ ܓܪܫ ܠܗ ܪܒܐ ܥܕܢܐ، ܐܘܦ ܐܢܐ ܦܠܝܛ ܠܝ ܘܐܬܐ ܠܝ ܡܛܐ ܠܝ ܥܠ ܫܝܟܓܘ ܫܢܬܐ ܕ1971، ܘܡܢ ܬܡܐ ܐܚܪܢܐ ܫܘܪܐ ܠܗ ܗܠ ܐܕܝܐ، ܒܚܝܠܐ ܕܐܠܗܐ ܩܐ ܫܢ̈ܐ ܕܒܐܬܝܐ ܝܢܐ. ܚܝ̈ܐ ܝܪ̈ܝܟܐ. ܒܣܝܡܐ ܪܒܐ. ܐܢܐ ܟܡܐ ܫܢ̈ܐ ܒܙܡܪܐ ܝܘܬ؟ ܐܡܪܘܟ ܡܢ ܩܕܡ 70 ܫܘܪܝ ܙܡܪܐ ܙܡܪ̈ܝܬܐ ܪ̈ܘܚܢܝܐ، ܘܚܪܬܐ ܗܘܐ ܠܘܟ ܙܡܪ̈ܝܬܐ ܢܘܗܢܝܐ، عاطفية، ܘܚܪܬܐ ܙܡܪ̈ܝܬܐ ܐܘܡܬܢܝܐ ܘܫܪܟܐ. ܡܘܕܝ ܝܢܐ ܘܠܝܬܘܟ ܐܝܟ ܚܕ ܙܡܪܐ ܓܘ ܚܩܠܐ ܕܐܡܢܐ، فن، ܓܘ ܚܩܠܐ ܐܘܡܬܢܝܐ؟ ܘܠܝܬܐ ܕܝܝ ܗܡܫܐ ܗܘܝܬܐ ܝܠܗ ܩܕ ܐܕܝܘܡ ܝܘܡܐ ܙܡܪ̈ܝܬܐ ܕܝܢ ܦܠܘܛܐ ܗܘܝ ܡܓܕ ܚܒܪ̈ܢܐ ܗܘܝ ܕܘܙ، ܘܚܒܪ̈ܢܐ ܡܪܐ ܕܡܥܢܝ، ܘܐܢ ܚܒܪ̈ܢܐ ܠܚܡܝ ܡܢ ܕܐܢܐ ܗܘܙ̈ܐ، ܐܢܐ ܢܩܡܝ ܘܩܝܢܬ̈ܐ ܠܚܡܝ ܡܢ ܥܘܕܠܐ، ܘܝܠܝܦܢ ܪܒܐ ܡܢ ܪܒܐ ܐܡܢ̈ܐ ܘܡܢ ܪܒܐ ܙܡܪ̈ܐ، ܐܢܝ ܕܝܢܐ ܒܢܘܢ̈ܐ ܕܐܘܡܬܢ ܝܢ ܐܢܝ ܢܘܟܪ̈ܝܐ ܕܟܠܗ ܕܘܢܝܐ. ܐܡܢܝ ܙܡܪܬܐ ܡܢ ܙܡܪ̈ܝܬܘܟ ܕܗܡܫܐ ܗܘܝܐ ܒܪܩܕܐ ܥܠ ܣܦܬܘܟ؟ ܡܢ ܠܐ ܝܠܗ ܚܕ ܙܡܪܬܐ ܝܢ ܬܪܝ، ܐܝܬܢ ܪܒܐ ܙܡܪ̈ܝܬܐ. ܐܝܢܐ ܗܝ ܙܡܪܬܐ ܕܗܡܫܐ ܫܬܢܬܢ ܕܡܓܕ ܩܕ ܘܪܒܐ ܡܘܚܒܢ ܝܠܗ ܢܘܪܐ ܥܠܕܝܢܐ. ܗܡܫܐ ܫܬܢܬܢ ܐܝܟ ܕܦܩܕ ܠܘܟ، ܟܪܩܕܐ ܥܠ ܣܦܬܝ. ܒܝܕܥܝܐ ܝܘܚ ܡܝܩܪܐ ܐܫܘܪ ܐܢܬ ܠܐ ܐܚܟܝ ܙܡܪܬ، ܐܝܢܐ ܟܬܒܬ ܙܡܪ̈ܝܬܐ. ܕܘܙ. ܐܘܦ ܩܝܢܬ̈ܐ ܡܠܚܡܬ ܠܗܘܢ، ܝܥܢܝ ܚܕ ܩܝܬܪܐ ܓܘ ܐܝܕܐ ܝܠܗ ܓܪܓ ܗܘܐ ܠܗ ܗܝ ܡܨܝܬܐ ܕܦܠܛ ܚܕܟܡܐ ܢܩܡ̈ܐ ܐܝܟ ܕܐܡܝܪܐ ܠܘܟ. ܗܝܪܬܐ ܠܗ ܪܒܐ. ܩܝܢܬ̈ܐ، ܗܐ. ܠܐ ܐܚܟܝ ܩܐ ܓܢܘܟ، ܡܘܩܪܒܐ ܩܝܢܬ̈ܐ، ܢܩܡ̈ܐ، ܪ̈ܚܢܐ ܘܚܒܪ̈ܢܐ ܩܐ ܙܡܪ̈ܐ ܐܚܪ̈ܢܐ ܘܐܝܟ ܡܢܝ؟ ܗܡܢ ܩܐ ܪܒܐ ܡܢܝܗܝ، ܩܐ ܐܘܓܢ ܒܝܬ ܫܡܘܐܝܠ، ܥܡܢܘܐܝܠ ܒܝܬ ܝܘܢܢ، ܚܕ ܙܡܪܬܐ ܝܘܢ ܗܘܐ، ܐܝܢܐ ܐܕܝܐ ܐܝܬ ܠܝ ܐܪܒܥܐ ܙܡܪ̈ܝܬܐ ܓܘ ܕܐܘܐ CD ܚܕܬܐ ܕܝܗ. ܕܣܡܪܡܐ. ܣܡܪܡܐ، ܐܝ ܪܒܐ ܒܣܝܡܬܐ ܝܠܗ. ܩܐ ܦܬܢ ܫܒܘ، ܩܐ ܡܝܩܪܬܐ ܠܝܢܕܐ ܓܘܪܓ، ܙܡܪܬܐ ܐܚܪܝܬܐ ܕܓܪܒܝܬܐ. ܩܐ ܟܪܠܣ ܬܐܘܡܐ. ܘܐܝܬܢ ܚܕ ܬܠܬܐ ܐܪܒܥܐ ܐܚܪ̈ܢܐ ܕܐܚܪܢܐ ܡܘܢܫܝ ܠܝ. ܐܗܐ ܚܙܝ، ܐܗܐ ܝܠܗ ܐܝܬܝܩܘܢ ܥܠܝܬܐ، أخلاق عالية، ܕܗܘܝ ܠܗ ܚܕ ܐܡܢܐ. ܠܐ ܐܚܟܝ ܩܐ ܓܢܗ ܓܪܓ ܡܩܪܒ ܗܘ ܡܢܕܝ ܕܐܝܬ ܠܗ ܩܐ ܐܚܪ̈ܢܐ. ܩܐ ܛܘܦܣܐ ܐܢܬ ܗܡܘܢܐ ܝܘܬ ܐܗܐ ܙܡܪܬܐ ܡܩܪܒܬ ܩܐ ܐܗܐ ܙܡܪܐ، ܡܘܚܒܐ ܝܘܬ ܩܐܠܗ، ܡܘܚܒܐ ܝܘܬ ܐܘܪܚܐ ܕܙܡܪܐ ܕܝܗ، ܡܩܪܒܬ ܙܡܪܬܐ ܩܬܗ. ܒܘܬ ܕܐܗܐ ܐܢܬ ܠܐ ܝܠܗ ܢܝܫܘܟ ܐܢܬ ܐܚܟܝ ܪܝܡܬ، ܐܝܢܐ ܙܡܪܬܐ ܐܫܘܪܝܬܐ ܪܝܡܐ. ܩܐ ܪܘܡܪܡܐ ܕܐܘܡܬܢ. ܩܐ ܪܘܡܪܡܐ ܕܐܘܡܬܢ. ܪܘܡܪܡܐ ܕܐܘܡܬܢ. ܩܐ ܡܛܘܪܢܘܬܐ ܕܙܡܪܐ، ܒܣܡܐ ܓܢܘܟ. ܐܕܝܐ ܒܬ ܐܙܠܚ ܥܡ ܚܕ ܡܢ ܕܐܢܝ ܙܡܪ̈ܝܬܐ ܕܙܡܝܪܐ ܝܠܗ ܡܝܩܪܐ ܐܫܘܪ ܒܝܬ ܣܪܓܝܣ. ܐܫܘܪ، ܡܘ ܙܡܪܬܐ ܕܓܢܘܟ ܒܥܝܬ ܫܡܥܬ؟ ܟܠܗ. ܟܠܗ. ܒܥܝܐ ܠܢ ܚܕ ܬܪܝ ܫܒ̈ܬܐ. ܝܥܢܝ ܣܬܝܦ ܡܬܘ ܟܠܗ ܙܡܪ̈ܝܬܐ ܩܕ ܫܡܥܝ ܠܗܘܢ. ܕܥܪܚ ܒܕܐܗܐ. ܕܐܢܝ، ܐܝܬ ܡܓܕ ܟܠ CD ܕܝܢ ܦܠܛܘ، ܟܠ album ܕܝܢ ܦܠܛܘ، ܚܕ ܬܪܝ ܙܡܪ̈ܝܬܐ ܒܝܢܐ ܪܒܐ ܡܬܩܕܡܢ̈ܐ. ܩܐ ܛܘܦܣܐ، ܐܘܐ CD ܐܚܪܝܐ ܕܢܫܡܝ، ܗܪ ܙܡܪܬܐ ܕܢܫܡܝ ܒܓܢܗ، ܘܡܢ ܩܕܡ ܕܝܗ ܕܐܝܬ ܗܘܐ ܠܝ ܙܡܪܬܐ ܕܣܗܕܐ، ܓܘ CD ܕܕܫܬܐ ܕܢܝܢܘܐ، ܘܐܚܪܢܐ ܐܝܬ ܗܘܐ ܠܝ ܦܘܚܐ ܕܣܬܘܐ ܘܢܘܪܐ ܥܠܕܝܢܐ ܘܟܡܐ ܩܝܪܐ ܦܘܚܐ، ܐܝܢܐ ܐܚܪܢܐ ܕܐܟܝ ܬܢܝ، ܐܢ ܬܪܝ ܙܡܪ̈ܝܬܐ ܕܓܘ ܫܘܪܝܐ ܕܐܗܐ ܚܩܠܐ، ܡܓܕ ܗܘܝܪܗܘܢ ܩܬܝ ܩܕ ܐܢܫ̈ܐ ܪܒܐ ܪܕܝܐ ܠܗܘܢ، ܝܗܘܐ ܙܡܪܬܐ ܕܒܝܬ ܢܗܪܝܢ ܩܕ ܫܡܝܥܐ ܠܗ ܡܢ ܩܕܡ ܚܕܟܡܐ ܪܘܫ ܓܘܢܩܐ، ܘܐܢ ܙܡܪ̈ܝܬܐ ܬܢܝ ܠܝܠܐ ܝܘܡܬܢܝܐ، ܙܡܪܬܐ ܕܟܡܐ ܩܝܪܐ ܦܘܚܐ، ܪܘܡܬܐ ܕܚܫܐ، ܘܫܪܟܐ ܐܚܪܢܐ. ܐܢܐ ܟܠܗ ܒܬ ܕܥܪܚ ܐܠܗ، ܐܢܐ ܒܬ ܛܠܒܢ ܚܕ ܙܡܪܬܐ ܡܬܚ ܠܗ ܕܝܘܟ ܕܐܢܐ ܡܚܒܢܗ. ܦܩܕ ܒܣܡܐ ܠܘܟ. ܕܘܪ ܟܣܠܝ ܡܘܚܒܬܐ. ܦܩܕܘܢ ܫܡܥܡܘܢ ܙܡܪܬܐ ܕܘܪ ܟܣܠܝ. ܕܘܪ ܟܣܠܝ ܡܘܚܒܬܐ، ܫܡܥܢܝ ܗܘ ܩܠܐ ܚܠܝܐ، ܕܐܙܪܝ ܠܗ ܢܦܣܐ ܓܘ ܥܘܡܩܐ ܕܨܕܪܝ ܒܠܝܐ، ܩܕ ܒܪܝܢܐ ܠܒܝ ܕܗܘ ܫܘܦܪܟ ܠܘ ܓܕ ܝܘܡܢ̈ܐ، ܫܘܩܐ ܠܩܐ ܓܢܝ ܓܘ ܝܡܐ ܕܥܝܢܐ ܚܫܟܢ̈ܐ. ܡܪܘܝ ܠܝ ܒܣܦܘ̈ܬܟ، ܡܛܠܝ ܠܝ ܒܕܗܘ ܩܠܟ ܫܠܝܐ، ܚܕܐ ܥܕܢܐ ܡܪܥܫ ܠܝ ܡܟܝܦܐ ܥܠ ܨܕܪܟ ܫܢܝܐ. ܐܠܗ ܠܗ ܥܕܢܬܘܟ ܕܥܒܪܝ ܪܒܐ ܣܘܕܢ̈ܐ، ܟܝܕ ܚܪܘܩܐ ܕܡܬܐ ܩܐ ܠܒܝ ܟܡܐ ܥܓܙܢ̈ܐ. ܠܐ ܫܩܠܝ ܒܕܘܢܝ ܒܢܘܫܝ، ܒܬ ܒܟܝܢ ܒܦܪܝܘܬܐ، ܒܬ ܚܝܢ ܓܘ ܚܘܠܡܢܝ، ܬܚܪܢ ܠܗܘܢ ܝܘܡܢ̈ܐ ܕܙܥܘܪܘܬܐ. ܟܡܐ ܬܠܝܩ ܠܗ ܓܘ ܡܫܬܝ، ܓܘ ܕܘܢܝܐ ܕܙܕܘܥܬܐ، ܘܒܫܪܪܐ ܫܩܝܬܝ ܗܠ ܩܝܠܢ ܒܝܬܢ ܒܙܕܘܥܬܐ. ܟܡܐ ܟܪܢ ܕܠܐ ܡܗܢܐ، ܣܘܙܓܪܢ ܚܣܢܝܘܬܐ، ܒܣ ܩܡܘ ܒܫܒܩܝ ܗܘܐ ܕܥܒܪܐ ܒܕܘܢܝܐ ܕܓܪܝܒܘܬܐ. ܕܪܘܟܣܠܝ ܡܘܚܒܬܐ، ܫܡܥܢܝ ܗܘ ܩܠܐ ܚܠܝܐ، ܬܙܪܝ ܠܗ ܢܦܣܐ، ܓܘ ܡܚܕܐ ܨܕܪܝ ܒܠܝܐ. ܬܕܘܪ ܠܟܣܠܝ ܬܢܢܐ ܚܒܪ̈ܢܐ ܛܘܫܝܐ ܠܝ ܒܠܒܝ، ܗܩܝܢܐ ܩܨܬ̈ܐ ܝܕܥܬ ܠܗ ܚܕܪܐ ܕܚܘܒܝ، ܒܫܡܥܬܐ ܒܝܬ ܪܫܐ ܟܡܐ ܝܘܢ ܒܥܝܐ ܩܐ ܕܝܟܝ، ܟܡܐ ܝܘܢ ܐܣܝܪܐ، ܟܡܐ ܝܘܢ ܬܠܝܩܐ ܕܠܐ ܕܝܟܝ، ܟܡܐ ܡܬܠܝ ܛܘܓܒܐ ܠܐ ܗܘܝ ܠܗ ܥܕܢܐ ܕܗܩܝܢ، ܙܡܪ̈ܝܬܝ ܫܦܝܪ̈ܐ ܠܐ ܝܗܒܝ ܠܟܝ ܦܪܣܬ ܩܕ ܙܡܪܢܗܘܢ، ܡܢ ܣܒܒ ܒܥܝܢܟܝ ܚܕ ܚܘܒܐ ܟܡܐ ܓܒܢܐ، ܠܐ ܡܨܝܐ ܩܒܠܢܐ ܢܦܠܬܢ ܚܘܒܐ ܥܠ ܕܝܢܐ. ܠܐ ܦܝܫܠܝ ܒܪܝܐ ܒܕܘܢܝܐ ܕܠܐ ܝܕܥ ܠܝ ܡܘ ܝܠܗ ܒܥܘܬܝ، ܐܠܐ ܕܥܪܬ ܐܕܝܘܡ ܠܟܣܠܝ ܬܟܠܐ ܩܘܕܡܐ ܗܡܢܝ ܡܘܬܝ. ܐܢ ܐܝܬܠܝ ܕܪܝ ܠܚܝ̈ܐ ܠܕܐܗܐ ܕܘܢܝܐ ܚܕܐ ܓܗܐ ܐܚܪܬܐ، ܛܥܘܢ ܟܠ ܡܫܬܐ ܡܫܟܚܢܟܝ ܒܝܬܐ ܠܐ ܫܩܝܬܐ، ܚܙܢܟܝ ܠܐ ܝܕܥܬ ܠܝ ܚܕ ܐܚܪܢܐ ܒܗܘܐ ܡܘܚܒܟܝ، ܒܬ ܡܝܬܢ ܐܠܦ̈ܐ ܕܓܗ̈ܐ، ܐܠܦ̈ܐ ܕܓܗ̈ܐ ܒܕܥܪܢ ܛܥܘܢ ܚܘܒܟܝ. ܕܘܪ ܠܟܣܠܝ ܡܘܚܒܬܐ، ܫܡܥܢܝ ܗܘ ܩܠܐ ܚܠܝܐ، ܬܙܪܝ ܠܗ ܢܦܣܐ. ܝܘܩܪܐ ܐܫܘܪ، ܡܢ ܒܬܪ ܫܡܥ ܠܢ ܐܗܐ ܙܡܪܬܐ، ܘܐܢܐ ܟܡܐ ܫܢ̈ܐ ܙܡܝܪܐ ܝܘܬ ܘܒܙܡܪܐ ܝܘܬ ܘܗܠܐ ܒܬ ܙܡܪܬ ܠܗ، ܕܘܪ ܟܣܠܝ، ܕܘܪܬܐ ܝܠܗ ܟܣܠܘܟ ܝܢ ܠܐ؟ ܬܡܢ ܚܕ ܙܡܪܬܐ ܝܗܘܐ ܐܚܪܢܐ ܡܢ واقع ܕܚܝܘܬܐ ܕܐܟܝ ܬܢܝ، ܡܢ ܐܟܢܝܘܬܐ ܕܚܝܘܬܐ ܡܢ ܚܡܘܢ ܝܢܐ، ܠܐ، ܠܝܬ ܠܝ ܚܕ ܥܕܢܐ ܩܕ ܐܕܝܐ ܕܥܪܐ ܟܣܠܝ. ܡܘܕܝ ܓܘܢܐ ܡܚܒܬ ܓܘ ܚܝܘܬܘܟ؟ ܓܘܢܐ ܕܡܘܣܝܩܝ ܝܢ ܡܥܢܝܐ ܐܚܪܢܐ ܓܘܢܐ؟ ܠܐ، ܓܘܢܐ، ܪܢܓܐ، colors. ܡܢ ܐܢ ܬܪܝ ܓܘܢ̈ܐ ܕܩܕ ܐܢܐ ܩܪܝܐ ܝܘܢ ܒܙܐ ܩܕ ܝܗܘܐ ܐܢ ܓܘܢܐ ܕܐܬܘܪ̈ܝܐ ܩܕܡܝܐ ܐܒܗ̈ܬܢ ܡܚܒܝ ܗܘܘ ܠܗܘܢ، ܝܗܘܐ ܒܢܦܫܐ ܘܓܘܢܐ ܕܕܗܒܐ. ܪܒܐ ܡܢ ܕܐܢܝ. ܝܥܢܝ ܙܪܕܐ ܬܢܝ، ܙܪܕܐ ܘܒܢܦܫܐ. ܗܐ. ܐܝܢܐ ܘܗܠܒܬ ܟܘܡܐ ܗܡܫܐ ܟܐ ܡܚܒܢ، ܗܡܫܐ ܟܐ ܠܒܫܢ ܟܘܡܐ. ܦܟܘܡܐ ܘܒܢܦܫܐ ܡܢ gold. ܓܘ ܝܘܠܦܢ ܢܦܫܐ، علم النفس، ܟܐ ܒܩܪܝ ܡܢ ܚܕ ܦܪܨܘܦܐ ܡܘܕܝ ܓܘܢܐ ܡܚܒܬ. ܐܝܡܢ ܬܢܝ ܡܘܕܝ ܓܘܢܐ، ܐܢܝ ܝܕܥܝ ܟܝܢܐ ܕܐܘܐ ܒܪܢܫܐ ܕܐܟܝ ܝܠܗ. So ܐܕܝܐ ܦܫܩ ܠܗ ܟܝܢܐ. ܐܕܝܐ ܒܬ ܦܫܩܢܘܟ ܓܘܢܐ ܒܢܦܫܐ ܩܡܬܐ ܫܪܚ. Okay. ܒܠܗܝܩܘܬܐ ܒܥܝܢ ܫܡܥܢ. ܐܝ، ܒܐܡܪܐ ܓܘܢܐ ܒܢܦܫܐ ܝܠܗ ܓܘܢܐ ܕܓܢܒܪܘܬܐ ܘܓܘܪܘܬܐ ܘܦܪܝܫܘܬܐ. ܐܝܟ ܕܝܘܬ ܡܚܒܢܐ ܕܐܗܐ ܓܘܢܐ، ܡܥܢܝܘܗ ܝܠܗ ܐܝܬܠܘܟ ܚܕ ܦܪܨܘܦܝܘܬܐ ܚܝܠܢܬܐ. شخصية ܚܝܠܢܬܐ ܐܝܬܠܘܟ. ܘܗܝܡܢܘܬܘܟ ܒܓܢܘܟ ܩܘܝܬܐ ܝܠܗ. ܘܩܘܡܐ، ܝܥܢܝ ܒܠܟܐ ܕܗܘܝܬ ܐܣܩܠ ܦܪܡܘܝܐ، ܐܢܫ̈ܐ ܙܚܡܬ ܦܪܡܝ ܠܘܟ. ܡܚܒܢܐ ܕܐܗܐ ܓܘܢܐ ܡܚܒ ܕܗܘܐ ܦܪܝܫܐ ܡܢ ܐܚܪ̈ܢܐ. Okay. Very interesting. ܐܗܐ ܝܗܘܐ، ܐܬܚ ܠܓܘܢܐ ܙܪܕܐ ܐܡܪܘܟ. Okay. Well, gold ܠܐ ܝܠܗ ܙܪܕܐ. ܙܪܕܐ، ܝܥܢܝ gold ܝܠܗ ܩܘܪܒܐ ܠܙܪܕܐ. Okay. ܒܐܡܪܐ ܝܠܗ ܓܘܢܐ ܡܝܬܪܐ ܩܐ ܚܪܘܦܐ، ܝܥܢܝ ܐܢܫ̈ܐ أذكياء، ܐܢܫ̈ܐ ܦܪ̈ܝܫܐ ܒܬܚܡܢܬܐ. ܡܚܒܢܐ ܕܐܗܐ ܓܘܢܐ ܝܠܗ ܚܕ ܐܢܫܐ ܣܘܥܪܢܝܐ، ܝܠܗ ܚܕ ܐܢܫܐ practical. Okay. ܘܣܝܡܢܝܐ، ܝܥܢܝ موضوعي، ܝܥܢܝ ܗܐ. ܘܟܐ ܡܚܒ ܠܟܠ ܡܢܕܝ ܕܫܩܠ ܝܘܬܪܢܐ ܡܢܗ. ܘܡܚܒܢܐ ܕܓܘܢܐ ܙܪܕܐ ܐܝܬܠܗ ܚܕܘܬܐ ܘܚܘܒܐ ܕܚܙܘܩܝܐ، ܣܦܪ̈ܐ. ܚܕܪ ܒܬܪ ܬܚܡܢܝܬ̈ܐ ܚܕܬ̈ܐ، ܘܡܚܒ ܫܘܚܠܦܐ ܘܫܢܝܬܐ ܡܢ ܕܘܟܐ ܠܕܘܟܐ ܠܬܦܩܐ ܒܦܬܘܬ̈ܐ ܚܕܬ̈ܐ. ܐܝܬܠܘܟ ܗܕܟܐ ܟܝܢܐ؟ ܪܒܐ ܡܢ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ ܡܕܘܩܐ ܝܢܐ ܡܢܝ. ܗܘܚ ܚܝܪܐ ܫܡܬܐ. ܐܢ ܬܚܡܢܬ ܩܕ ܥܒܕܬ ܚܕ video clip، ܐܝܡܢܝ ܙܡܪܬܐ ܒܬ ܐܬܝܐ ܠܒܠܘܟ ܩܕ ܙܡܪܝܬܘܢ ܥܡ ܥܘܕܠܐ؟ ܟܠܗ ܟܠܝܬܐ ܝܠܗ، choices ܪܒܐ ܐܝܬܢ، ܟܠܝܬܐ ܝܠܗ، ܐܝܟ ܕܝܕܥܬ ܡܝܩܪܐ ܢܝܢܘܣ، ܐܢܐ ܓܘ ܕܐܗܐ ܡܬܚܐ ܕܫܢ̈ܐ ܕܝܘܢ ܙܡܝܪܐ ܕܡܓܕ، ܒܠܟܐ ܚܕ ܝܢ ܬܪܝ videos ܐܝܬܠܝ ܦܐܘܢ ܝܠܗ ܡܢ ܩܕܡ 35 ܫܢ̈ܐ، ܗܝܟ ܥܕܢܐ ܠܐ ܝܘܢ ܥܒܝܕܐ. ܐܝܢܐ ܥܠ ܫܘܐܠܐ ܕܝܘܟ، ܟܠܝܬܐ ܝܠܗ ܡܘܕܝ ܙܡܪܬܐ ܒܬ ܗܘܝܐ، ܐܝܢܐ ܐܢ ܥܒܕܢ ܚܕ video، ܐܢ ܗܘܐ ܠܗ ܚܕ ܙܡܪܬܐ ܡܢܝ، ܓܪܓ ܗܘܝܐ ܚܕ ܙܡܪܬܐ ܐܘܡܬܢܝܬܐ، ܝܢ ܚܕ ܙܡܪܬܐ ܒܙܐ ܕܐܡܪܚ ܝܡܐ ܘܐܟܢܝܘܬܐ ܕܐܘܡܬܐ ܕܝܢ. ܐܝܢܐ ܐܝܬܢ ܚܕ video ܒܥܝܢ ܥܒܕܢ ܙܡܪܬܐ ܕܚܘܒܐ ܘܓܘܗ، ܐܢܐ ܠܐ ܝܘܢ ܒܚܫܒܐ ܡܨܢ، ܠܐ ܝܘܢ ܒܚܫܒܐ ܒܬ ܥܒܕܢ ܗܘ ܫܘܠܐ ܕܦܠܛܢ ܡܢ ܚܕ ܙܡܪܬܐ ܝܢ ܙܡܪܢ ܒܙܐ ܕܚܕ ܢܩܒܐ ܓܘ ܚܕ video. ܠܐ، ܐܢܐ ܒܙܡܪܢ، ܐܝܢܐ ܒܬ ܗܘܝ ܚܕ ܓܘܢܩܐ ܘܚܕ ܚܡܬܐ ܐܢܝ، ܩܕ ܗܘ video ܛܠܝ ܠܗ. ܡܢ ܣܒܒ ܐܚܪܢܐ ܐܕܝܐ ܐܚܢܢ ܥܒܪܢ ܓܘ ܫܢ̈ܐ ܕܣܝܒܘܬܐ، ܠܐ ܝܘܢ ܒܚܫܒܐ ܗܘ ܫܘܠܐ. ܠܐ، ܠܐ، ܟܡܐ ܕܐܝܬܠܘܟ ܣܘܥܪܢܐ نتاج ܐܡܢܝܐ، ܗܠ ܥܠܝܡܐ ܝܘܬ. ܦܪܨܘܦܐ ܝܠܗ ܒܦܘܠܚܢܐ، ܠܐ ܝܠܗ ܒܫܢ̈ܐ. ܐܢܐ ܓܪܓ ܪܒܐ مقابلات ܥܒܕܢ ܡܢܗ، ܡܢ ܣܒܒ ܪܒܐ ܗܒܝ ܝܗܒܝ ܝܘܬ. ܝܕܥܬ ܡܘܕܝ، ܐܕܝܐ ܦܘܪܡܝ ܠܝ ܡܢ ܦܘܢܝܘܟ، ܡܢ ܓܘܘܒܘܟ، ܩܕ ܩܐ ܛܘܦܣܐ ܐܢ ܕܝܠܗ ܙܡܪܬܐ ܐܘܡܬܐ ܓܘ ܬܚܡܢܬܘܟ ܐܝܬ ܐܗܐ ܙܡܪܬܐ. ܐܢ ܕܝܠܗ ܙܡܪܬܐ ܕܚܘܒܐ ܐܗܐ ܙܡܪܬܐ، ܙܡܪܬܐ ܕܐܬܪܐ ܐܗܐ ܙܡܪܬܐ. ܗܕܟܐ. ܒܝܕܥܝܐ ܠܐ ܐܚܟܝ ܙܡܪܬܐ، ܐܘܦ ܐܢ ܗܘܐ ܚܕ ܙܡܪܐ، ܚܕ duet ܗܘܝܐ، ܚܕ ܙܡܪܐ، ܐܡܐ ܓܘ ܐܡܐ ܓܪܓ ܗܘܝܐ ܚܕ ܙܡܪܬܐ ܐܘܡܬܢܝܬܐ، ܚܕ ܙܡܪܬܐ ܒܣܦܪܝܘܬܐ ܘܒܙܐ ܕܚܘܒܐ ܘܚܘܝܕܐ ܘܗܕܟܐ ܡܢܕܝܢ̈ܐ. ܒܫܘܪܝܐ ܕܚܘܪܙܢ، ܡܘܩܪܒ ܠܢ ܩܐ ܦܪ̈ܓܢܐ ܕܐܗܐ ܚܘܪܙܢ ܙܡܪܬܘܟ ܒܝܬ ܢܗܪܝܢ. ܐܗܐ ܙܡܪܬܐ ܐܢܐ ܫܡܥܢ ܠܗ ܫܢܬ 72. ܒܕܐܗܐ ܙܡܪܬܐ ܫܩܠ ܠܘܟ ܡܫܡܗܘܬܐ. ܒܕܐܗܐ ܙܡܪܬܐ ܪܘܚܐ ܐܘܡܬܢܝܬܐ ܓܘ ܥܠܝܡ̈ܐ ܓܘ ܟܠܗ ܬܒܝܠ ܕܐܬܘܪ̈ܝܐ ܒܚܝܐ ܝܗܘܐ، ܪܕܚ ܠܗ ܕܡܗ ܩܐ ܐܘܡܬܢܝܘܬܐ، ܩܐ ܐܬܪܐ، ܩܐ ܚܘܒܐ ܕܝܡܐ. ܡܨܬ ܗܩܬ ܠܢ ܒܕܐܗܐ ܙܡܪܬܐ ܕܐܟܝ ܐܬܐ ܠܗ ܠܐܝܬܘܬܐ، ܟܬܒܐ ܡܢܝ ܝܗܘܐ، ܡܩܢܬܢܐ، ܝܥܢܝ ملحن، ܘܕܐܟܝ ܐܗܐ ܙܡܪܬܐ ܐܬܐ ܠܗ ܠܐܝܬܘܬܐ؟ ܫܢܬܐ ܕ71 ܐܝܬ ܗܘܐ ܠܝ ܚܕ ܡܫܬܘܬܐ ܓܘ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܝܠܗ Devon and Clark. ܐܝܬܪ ܒܬܪ ܚܘܪܙܐ ܕܝܢ ܦܪܩ ܠܗ، ܬܠܬܐ ܓܘܢܩ̈ܐ ܐܬܐ ܠܗܘܢ، ܐܡܝܪܗܘܢ ܟܡܐ ܡܨܚ ܚܕ ܙܡܪܬܐ ܐܘܡܬܢܝܬܐ ܙܡܪܚ؟ ܐܢܐ ܐܡܪܝ ܟܠ ܚܕ ܚܕܘܬܐ ܒܝܡܐ ܩܬܘܟܘܢ ܝܠܗ. ܝܗܘܐ ܡܢܚܐ ܕܪܒܝ ܒܢܝܡܝܢ ܡܠܟܘ، ܥܡ ܐܚܘܢܗ ܩܢܕܘ ܘܥܘܕ ܬܠܬܐ ܠܐ ܝܘܢ ܒܬܟܪܗ، ܣܩ ܠܗܘܢ ܐܝܐ ܙܡܪܬܐ ܙܡܝܪܐ ܠܗܘܢ. ܐܝܕܢ ܙܡܝܪܐ ܠܗܘܢ، ܐܢܐ ܠܐ ܝܘܢ ܡܨܘܠܡܢܐ ܒܙܡܪܝ ܗܘܐ ܠܗ ܐܝܐ ܙܡܪܬܐ، ܠܐ ܝܕܥ ܠܝ ܡܘ ܒܙܡܪܝ ܗܘܐ، ܘܐܢܐ ܒܠܝܓܢ ܗܘܐ ܥܡ ܚܒܪ̈ܢܝ، ܥܕܢܐ ܕܦܪܩܬܐ، ܡܫܬܘܬܐ ܦܪܩܬܐ ܗܘܐ، ܐܢܫ̈ܐ ܚܕܟܐ ܦܝܫܐ ܗܘܐ، ܟܢܫܐ ܚܕܟܐ ܦܝܫܐ ܗܘܐ. ܐܝܕܢ ܙܡܝܪܐ ܠܗܘܢ ܐܝܐ ܙܡܪܬܐ ܡܢܣܢ ܟܠܝ ܠܝ ܘܦܬܠ ܠܝ، ܚܫ ܠܝ ܟܠܝ ܠܝ ܩܡ stage ܗܠ ܥܕܢܐ ܕܐܙܡܪܬܐ ܦܪܩ ܠܗ، ܘܛܠܒ ܠܝ ܡܢ ܡܢܚܐ ܪܒܝ ܒܢܝܡܝܢ ܡܠܟܘ ܐܢ ܐܝܬ ܠܝ ܗܝ ܦܣܣܐ ܕܐܢܐ ܐܝܐ ܙܡܪܬܐ ܡܨܢ ܙܡܪܢ ܠܗ. ܗܘ ܡܢܕܝ ܐܡܝܪܝ ܒܟܠ ܚܕ ܚܕܘܬܐ، ܘܚܫ ܠܢ ܠܐܣܬܘܕܝܘ ܒܬܪ ܝܪܚܐ، ܚܕ ܬܪܝ ܝܪ̈ܚܐ ܒܬܪ ܕܐܝܢܝ ܝܗܘܐ، ܘܕܐܟܝ ܬܢܝ ܐܝܐ ܙܡܪܬܐ ܙܡܝܪܐ ܠܝ. ܐܝܟ ܕܒܝܕܥܝܐ ܝܘܢ ܘܗܡܘܢܐ ܝܘܢ ܩܕ ܒܫܘܪܝܐ ܕܙܡܪܬܐ ܐܢܬ ܡܘܚܫܚ ܠܘܟ ܩܕ ܬܢܝܬ ܠܗ ܫܥܪܐ ܕܙܡܪܬܐ ܘܚܪܬܐ ܥܒܪܬ ܓܘ ܙܡܪܬܐ؟ ܐܝܢ ܠܐ ܡܢܫܢܟ، ܠܐ ܡܢܫܢܟ ܝܐ ܒܝܬ ܢܗܪܝܢ، ܐܝܢ ܠܐ ܝܗܘܐ ܕܒܢܝܡܝܢ ܡܠܟܘܡ، ܝܠܗ ܚܕ ܟܬܒܐ ܐܚܪܢܐ، ܐܝܢܐ ܩܐ ܒܘܬ ܐܩܒܠܘܬܐ ܐܢܐ ܕܡܓܕ ܠܐ ܡܒܬܚܪܐ ܘܠܐ ܡܒܝܕܥܝܐ ܡܢܝ ܝܗܘܐ ܐܝ ܙܡܪܬܐ ܟܬܝܒܐ، ܐܝܢܐ ܬܒܬܐ ܗܘܐ ܠܒܝ. ܐܝܬܪ، ܥܒܝܕܐ ܠܝ ܕܐܟܝ ܬܢܝ ܚܕ، ܓܘ ܫܘܪܝܐ مقدمة ܩܐ ܕܐܝܐ ܙܡܪܬܐ، ܚܪܬܐ ܥܒܪܢ ܒܙܡܪܬܐ ܕܒܝܬ ܢܗܪܝܢ ܒحماس وجرأة. ܐܘܡܬܐ ܚܕܬܐ ܟܐ ܒܪܝ ܓܘܗ ܩܪܘܬܢ̈ܐ، ܟܐ ܒܪܝ ܓܘܗ ܐܡܢ̈ܐ، ܒܪܝ ܓܘܗ ܐܚܪܢܐ ܐܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܙܡܪ̈ܐ، ܟܬܒ̈ܐ، ܟܠܗ ܐܢܝ ܐܬܠܝܛܝ̈ܐ. ܟܠܗ ܐܢܝ ܒܪܝ ܓܘ ܚܕܐ ܐܘܡܬܐ. ܕܘܙ. ܐܝܢܐ ܚܕܟܡܐ ܓܗ̈ܐ ܦܪܝܫܐܝܬ ܫܩܠܚ ܠܗ ܐܕܝܘܡ ܓܘ ܚܩܠܐ ܕܙܡܪܐ ܝܢ ܓܘ ܚܩܠܐ ܕܟܬܒܬܐ. ܩܐ ܛܘܦܣܐ ܐܢܐ ܐܝܡܢ ܫܘܪܐ ܠܝ ܒܟܬܒܐ ܫܥܪ̈ܐ ܡܘܫܚܬ̈ܐ، ܚܕܟܡܐ ܕܒܘܫ ܝܠܝܦ̈ܐ ܡܢܝ ܒܩܪܢ ܗܘܐ ܡܢܝܗܝ. ܝܗܒܝ ܗܘܘ ܠܝ ܬܚܡܢܝܬ̈ܐ، ܟܐ ܡܗܕܝ ܗܘܘ ܠܝ ܗܝ ܐܘܪܚܐ ܫܪܝܪܬܐ ܕܟܬܒܬܐ. ܐܢܬ ܐܫܘܪ ܐܝܟ ܚܕ ܙܡܪܐ ܘܡܨܚ ܬܢܚ ܐܝܬܠܘܟ ܚܕ ܐܕܫܐ، style ܓܢܘܟ ܓܘ ܙܡܪܐ. ܪܒܐ ܡܚܒܢ̈ܐ ܐܝܬܠܘܟ، ܡܚܒܢ̈ܐ ܕܙܡܪ̈ܝܬܘܟ، ܩܠܘܟ، ܚܒܪ̈ܢܘܟ، ܩܝܢܬܘܟ، ܐܘܪܚܐ ܕܙܡܪܐ ܕܝܘܟ. ܒܥܝܢ ܡܩܪܒܬ ܚܕܐ ܐܓܪܬܐ ܩܐ ܕܐܢܝ ܙܡܪ̈ܢ ܚܕܬ̈ܐ ܕܝܢܐ ܦܠܛܐ ܐܕܝܘܡ. ܕܐܟܝ ܐܢܬ ܐܝܟ ܚܕ ܒܒܐ ܩܬܝܗܝ ܓܘ ܙܡܪܐ، ܕܐܟܝ ܡܗܕܬ ܠܗܘܢ، ܡܘ ܬܢܬ ܩܬܝܗܝ، ܩܕ ܦܝܫܝ ܙܡܪ̈ܐ ܨܦܝܝ، ܩܕ ܐܙܠܝ ܗܝ ܐܘܪܚܐ ܕܙܡܪܐ ܘܗܘܝ ܡܢܬܝܢ̈ܐ؟ ܟܠܫܬܐ ܗܘ ܡܢܕܝ ܩܕܡܝܐ. ܓܪܓ ܟܠܫܬ. ܐܢܐ ܟܠܫܢ، ܐܢܐ ܡܘܫܡܥܢ ܥܠ ܪܒܐ ܟܬܒ̈ܐ، ܥܠ ܪܒܐ ܙܡܪ̈ܝܬܐ. ܗܘܫܝ ܗܡܫܐ ܟܐ ܝܗܒܐ ܠܚܒܪ̈ܢܐ ܡܘ ܝܠܗ ܒܐܡܪܐ. ܠܐ ܐܚܟܝ ܒܠܫܢܐ ܕܝܡܐ، ܐܝܢܐ ܐܘܦ ܒܠܫܢܐ ܢܘܟܪܝܐ. ܐܕܝܢ ܝܠܗ ܥܪܒܝܬ ܝܢ ܝܠܗ English، ܩܕ ܝܠܗ ܐܢܝ ܬܪܝ ܠܫܢ̈ܐ ܩܕ ܐܢܐ اتقان ܟܥܒܕܢ ܠܗܘܢ. ܐܝܕܢ ܒܬܚܪܐ ܒܬܚܓܐ، ܐܝܕܢ ܡܢ ܓܠܕܐ ܬܦܝܩ ܠܢ ܒܥܘܕܠܐ ܕܝ ܒܘܩܪܝ ܡܢܘܟ، ܐܡܝܪܝ ܬܐ ܡܫܡܥܢܘܟ ܚܕܟܡܐ ܙܡܪ̈ܝܬܝ ܗܠܐ ܠܐ ܝܢܐ ܦܪ̈ܝܣܐ، ܣܒܒ ܝܢܐ ܫܘܠܐ ܗܢܐܝܬ. ܐܝܕܢ ܡܘܫܡܥ ܠܝ ܩܐ ܕܝܘܟ ܐܝܬ ܗܘܐ ܙܘܕܐ ܡܢ ܐܪܒܥܐ ܚܡܫܐ ܚܒܪ̈ܢܐ، ܐܬܢ ܫܘܚܠܦܐ ܠܘܟ ܩܬܝ، ܐܡܝܪܘܟ ܩܬܝ ܗܕܟܐ ܡܘܪ، ܗܕܟܐ ܠܐ ܡܘܪ. ܝܠܦܬ ܠܗ. ܡܘܫܡܥ ܠܢ ܪܒܐ ܟܬܒ̈ܐ، ܡܫܡܥ ܠܢ ܡܫܘܚܝܬ̈ܐ ܕܝܘܟ، ܐܝܢܐ ܐܢ ܗܘ ܪܒܝ ܕܒܘܫ ܡܘܫܡܥܢ ܥܠܗ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܝܗܘܐ ܡܢܚܐ ܕܪܒܝ ܘܝܠܝܡ ܕܢܝܐܝܠ، ܓܘ ܡܬܠܐ ܕܩܛܝܢܐ ܓܢܒܪܐ، ܒܠܟܐ ܐܘܢ ܫܡܝܥܗ ܡܢ ܫܘܪܝܐ ܗܠ ܦܪܩܬܗ ܚܕ 20، ܙܘܕܐ ܡܢ 20 ܓܗ̈ܐ. ܘܟܠ ܓܗܐ ܕܫܡܥܬܢ ܚܕ ܡܢܕܝ ܚܕܬܐ ܟܠܦܢ ܡܢܗ. ܘܐܕܝܢ ܠܐ ܝܘܢ ܚܛܪܓܡ ܡܢ ܕܗܘ ܚܒܪܐ، ܟܐ ܒܩܪܢ. ܓܪܓ ܒܩܪܬ ܩܕ ܐܘܦ ܐܢܬ ܝܠܦܬ. ܐܘܦ ܪܒܝ ܕܝܘܟ ܚܕ ܥܕܢܬܐ ܝܗܘܐ ܐܣܟܘܠܝܐ، ܐܝܬ ܗܘܐ ܠܗ ܚܕ ܪܒܝ ܐܚܪܢܐ، ܘܪܒܝ ܕܐܘܢ ܕܐܝܬ ܗܘܐ ܠܗ ܚܕ ܪܒܝ ܐܚܪܢܐ. ܕܘܙ ܝܢ ܝܠܐ؟ So ܠܝܬ ܒܝܗ ܗܝܟ ܡܢܕܝ. ܪܒܐ ܨܦܝܝ ܝܠܗ ܕܐܢܫܐ ܒܩܪ ܘܝܠܦ ܢܣܝܢܐ، ܡܢ ܣܒܒ ܐܗܐ ܢܣܝܢܐ ܝܠܗ ܡܐܟ ܚܕ ܝܡܐ ܓܘܪܬܐ ܪܒܐ ܪܘܝܚܐ. ܓܪܓ ܝܠܦܬ ܒܚܩܠܐ ܕܡܘܣܝܩܝ ܕܐ، ܓܪܓ ܝܠܦܬ، ܓܪܓ ܒܩܪܬ. ܝܥܢܝ ܐܕܝܘܡ ܝܠܘܦܐ ܩܘܕܡܐ ܡܠܦܢܐ. That's it. ܐܢܐ ܗܠܐ ܠܐ ܝܘܢ ܒܚܫܒܐ ܗܘܢ ܗܘܝܐ ܚܕ ܡܠܦܢܐ، ܐܢܐ ܐܕܝܘܡ ܠܐ ܡܨܢ ܡܠܦܢ ܚܕ ܐܢܫܐ ܕܐܟܝ ܙܡܪ، ܚܕ ܙܡܪܐ ܠܐ ܡܨܢ ܡܠܦܢ ܠܗ ܕܐܟܝ ܙܡܪ. ܐܝܢܐ ܒܝ ܡܨܢ ܝܗܒܢ ܗܝ نصيحة ܕܐܝܟܐ ܕܐܙܠ، ܩܕ ܙܡܪܐ ܕܝܗ ܒܘܫ ܨܦܝܝ ܗܘܐ، professional ܗܘܐ. ܐܫܘܪ، ܡܘܕܝ ܝܪܚܐ ܕܒܪܝܐ؟ ܡܘܕܝ ܝܪܚܐ؟ ܐܢܐ ܒܪܝܢ ܓܘ ܬܡܘܙ، 2 ܒܝܗ. 2 ܒܬܡܘܙ ܒܪܝܢ. ܠܐ 1 ܒܬܡܘܙ، ܓܘ ܐܬܪܐ ܟܠܗ ܟܘܕܝ ܗܘܐ ܠܗ 1 ܒܬܡܘܙ. ܐܝܢܐ ܐܢܐ ܕܡܓܕ ܒܪܝܢ 2 ܒܬܡܘܙ ܓܘ ܡܕܝܢܬܐ ܕܚܢܩܝܢ ܓܘ ܐܬܪܐ. ܬܡܘܙ ܒܝܕܥܝܬ ܝܠܗ ܝܪܚܐ ܕܩܘܝܡܐ. ܝܥܢܝ ܪܒܐ ܡܢ ܩܘܡ̈ܐ، ثورات، revolutions ܗܘܝܐ ܝܢܐ ܓܘ ܝܪܚܐ ܕܬܡܘܙ، ܓܘ ܐܬܪ̈ܘܬܐ ܕܡܕܢܚܐ ܘܡܥܪܒܐ. ܝܥܢܝ ܬܡܘܙ ܝܠܗ ܩܝܡܬܐ. ܩܝܡܬܐ. ܠܐܠܗܐ ܬܡܘܙ. Okay. ܐܕܝܐ ܒܥܝܚ ܚܙܚ. ܐܢܐ ܫܘܪܐ ܠܝ ܒܘܫ ܙܘܕܐ ܒܝܘܟ، ܡܝܩܪܐ ܢܝܢܘܣ. ܒܥܝܚ ܚܙܚ ܐܢܝ ܕܝܢܐ ܒܪܝܐ ܓܘ ܝܪܚܐ ܕܬܡܘܙ ܡܘܕܝ ܝܠܝܬ̈ܐ ܐܝܬ ܠܗܘܢ. ܐܝܟ ܕܬܢܝ ܒEnglish، I'm all ears. ܦܩܕ. ܗܠܒܬ ܐܢܬ ܝܘܬ ܒܘܪܓܐ ܕܣܪܛܢܐ. ܗܐ. Okay. ܒܐܡܪܐ ܒܪܝܢܐ ܕܐܗܐ ܝܪܚܐ ܐܝܬ ܠܗ ܒܘܣܡܐ ܒܚܘܪܘܬܐ. ܝܥܢܝ ܚܘܪܘܬܐ. ܚܘܪܘܬܐ. ܗܐ. ܫܩܠ ܐܘܪܚܐ ܚܕܬܐ ܓܘ ܚܝܘܬܐ. Okay. ܠܐ ܝܠܗ imitative. ܐܝܬ ܠܗ ܢܣܝܢܐ ܓܘ ܚܝܘܬܐ. ܡܚܒ ܗܘܐ ܚܕܝܐ ܘܛܫܝܢܐ ܕܪ̈ܙܐ، سر ܝܛܫܝ ܠܗ. ܙܚܡܬ ܝܠܗ ܦܪܡܝ ܠܗ ܐܢܫ̈ܐ. ܝܠܗ ܫܠܝܐ، ܫܪܝܪܐ، ܢܘܗܢܝܐ، عاطفي، ܛܘܠܝܩܐ، لبق، حاذق، ܝܥܢܝ ܦܪܝܫܐ. ܐܝܬ ܠܗ ܡܘܙܓܐ ܫܚܠܦܢܐ، مزاج ܕܝܘܟ ܝܫܚܠܦ ܒܝܠ ܥܕܢܐ ܘܥܕܢܐ. ܡܘܙܓܐ ܝܠܗ مزاج؟ مزاج، ܗܐ. ܡܘܙܓܐ ܬܪܝ ܡܥܢܝܐ ܝܠܗ، ܠܝܦ ܠܝ ܝܥܢܝ ܚܕ مناخ ܘمزاج، ܗܐ. ܘܝܘܬ ܦܚܠܢܐ. ܗܘܬ ܫܘܝܘܬܐ ܥܡ ܐܚܪܢܐ، ܠܐ ܡܬܐ تفاوت ܒܝܠ ܕܐܗܐ ܘܕܐܗܐ. ܡܚܒ ܗܘܐ ܒܠܝܓܐ. ܝܗܒܠ ܬܚܡܢܝܬ̈ܐ ܩܐ ܐܢܫ̈ܐ. ܠܐ ܚܙܐ ܥܣܩܘܬܐ ܓܘ ܩܪܝܬܐ، ܘܝܠܗ ܡܘܚܒܐ ܩܐ ܐܚܪܢܐ. ܝܥܢܝ ܐܚܪܢܐ ܡܚܒܝ ܠܗ. ܗܕܝܐ ܝܗܘܐ ܐܢܝ ܕܝܢܐ ܒܪܝܐ ܓܘ ܝܪܚܐ ܕܬܡܘܙ. ܐܕܝܐ ܚܙܚ ܐܘ ܕܝܠܗ ܒܪܝܐ ܓܘ 2 ܒܬܡܘܙ. ܡܘܕܝ ܝܠܗ ܝܘܬ ܐܢܬ. ܒܐܡܪܐ ܝܢܐ ܐܢܬ ܒܪܝܬ ܓܘ 2 ܒܬܡܘܙ، ܐܝܬܠܘܟ ܓܫܩܬܐ ܝܚܝܕܝܬܐ ܓܘ ܣܗܡܐ ܙܘܕܐ ܕܡܢܕܝܢ̈ܐ. ܐܢܫ̈ܐ ܓܫܩܝ ܥܠ ܚܕ ܡܢܕܝ ܒܚܕ ܦܨܠܐ، ܐܢܬ ܒܚܕ ܦܨܠܐ ܦܪܝܫܐ. ܝܘܬ ܡܕܒܪܢܐ ܒܛܒܥܐ، ܝܥܢܝ بالفطرة ܝܘܬ ܡܕܒܪܢܐ. ܬܩܝܠܘܬܐ ܓܘ ܐܘܪܚܐ، ܝܥܢܝ ܐܝܬܠܘܟ توازن. Okay. ܓܘ ܐܘܪܚܐ ܕܬܚܡܢܬܐ ܐܝܬܠܘܟ توازن، ܝܥܢܝ ܬܚܡܢܬܘܟ ܝܠܗ متوازنة ܐܝܟ ܕܐܡܪܝ. ܐܝܬܠܘܟ ܡܟܝܟܘܬܐ ܘܡܢܗ ܒܬ ܩܢܬ ܣܘܟܝܘܟ، ܝܥܢܝ طموحات ܕܝܘܟ، ambitions ܕܝܘܟ ܒܬ ܡܛܬ ܐܠܗ. ܝܘܬ ܛܢܢܐ ܩܐ ܚܘܒܐ، غيور ܩܐ ܚܘܒܐ. ܐܢܐ ܟܠܗ ܐܝܬ ܓܘܘܟ ܡܘܕܝ ܒܚܫܒܐ؟ ܒܘܫ ܙܘܕܐ ܒܝܘܟ ܝܘܢ ܐܕܝܘܡ ܚܪܡܫܐ ܐܠܝ ܝܠܗ. ܒܣܝܡܐ ܪܒܐ. ܐܠܗܐ ܚܢܐ، ܐܢܝ ܕܐܟܝ، ܐܢܝ ܐܢܫ̈ܐ ܐܝܬܢ ܕܐܢܝ ܝܦܫܩܝ ܠܗܘܢ ܐܢܝ ܡܢܕܝܢ̈ܐ. ܐܢܝ ܝܢܐ ܟܠܗ ܗܪ̈ܓܐ ܗܘܝܐ، دراسات، ܠܐ ܝܠܗ ܣܢܝ ܟܠ ܚܕ. ܝܥܢܝ ܕܡܓܕ ܟܘܝܐ ܩܕ ܐܢܬ ܗܡܘܢܐ ܝܘܬ ܒܕܐܗܐ ܡܢܕܝ ܩܕ ܚܕ ܐܢܫܐ ܗܘܐ ܒܪܝܐ ܓܘ ܦܠܢ ܝܪܚܐ ܐܝܬܠܗ، ܠܐ. عادات ܝܢ ܬܢܚ ܦܪܝܫܐ ܡܢ ܓܢܬ̈ܐ ܐܚܪ̈ܢܐ؟ ܠܐ ܝܠܗ شرط. ܚܕ ܓܗܐ ܡܕܒܩܝ، ܚܕ ܓܗܐ ܠܐ ܡܕܒܩܝ ܡܢ ܐܚܪ̈ܢܐ ܐܢܫ̈ܐ. ܟܠܝܬܐ ܝܠܗ ܓܘ ܡܘܕ ܡܚܕܘܪܐ، environment، محيط ܒܪܝܐ ܝܠܗ. ܐܘܦ ܐܗܐ ܡܢ ܣܒܒ ܗܘ environment، ܗܘ ܡܚܕܘܪܐ، محيط، ܟܪܝܐ ܝܘܬ ܠܒܪܢܫܐ، ܫܚܠܦ ܠܗ ܬܚܡܢܬܗ، ܫܚܠܦ ܠܗ ܐܘܪܚܐ ܕܚܝܘܬܗ، ܓܫܩܬܗ ܥܠ ܕܘܢܝܐ ܘܗܕܟܐ. ܪܒܐ ܨܦܝܝ. ܨܦܝܝ. ܐܕܝܐ ܬܚܡܢܬܘܟ ܐܗܐ ܡܢ ܥܡ ܪܒܐ، ܝܥܢܝ ܡܢ ܪܒܐ ܙܡܪ̈ܐ ܒܩܪܢ ܐܗܐ ܒܘܩܪܐ. ܐܢܬ ܬܚܡܢܬܘܟ ܕܐܟܝ ܡܨܚ ܙܡܪܬܐ ܐܬܘܪܝܬܐ ܡܪܚܛܚ ܠܗ ܠܩܕܡܐ، ܕܠܐ ܢܦܠܐ، ܕܠܐ ܟܠܝܐ ܥܠ ܚܕ ܫܘܝܐ، ܒܘܫ ܐܙܠܐ ܠܩܕܡܐ؟ ܡܘܕܝ ܝܢܐ ܐܢ ܫܒܝܠܐ ܐܘܪ̈ܚܬܐ؟ ܐܢ ܫܩܠܬ ܠܗ percentage wise، نسبة المئوية، ܓܘ ܟܠ ܙܡܪ̈ܐ ܕܝܢ، ܓܘ ܟܠ ܐܡܢ̈ܐ ܕܝܢ ܡܘܣܝܩܘܪ̈ܐ، ܒܚܫܒܢ ܝܘܚ ܡܐܟܐ ܐܣܟܘܠܝܐ ܓܘ class ܕܚܡܫܐ ܝܢ class ܕܐܫܬܐ. ܗܠܐ ܠܐ ܝܘܚ ܡܛܝܐ ܥܠ college ܘuniversity. ܐܝܬܠܢ ܚܕܟܡܝܘܬܐ ܪܒܐ ܒܨܘܪܬܐ ܚܕ ܒܨܘܦܐ ܕܐܝܕܘܟ ܩܕ ܝܢܐ ܚܝܫܐ ܘܩܪܝܐ ܝܠܝܦܐ. ܐܝܢܐ ܐܢܐ ܡܗܡܙܘܡܐ ܝܘܢ ܒܙ ܕܗܝ نسبة المئوية. Okay؟ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܠܝܬܠܢ ܗܘ ܐܣܘܪܐ ܚܝܠܢܐ ܒܝܠ ܙܡܪܐ، ܟܬܒܐ ܘܗܘ ܡܘܣܝܩܘܪܐ. ܐܢܝ ܬܠܬܐ ܓܢܬ̈ܐ ܓܒܪܝ ܠܗ ܚܕ ܙܡܪܬܐ ܩܕ ܡܛܝܐ ܠܕܗܝ standard ܕܝܘܟ ܕܐܢܬ ܒܥܝܬ ܠܗ. ܐܚܢܢ ܠܝܬܠܢ ܪܒܐ ܐܣܘܪܐ. ܐܝܬܠܢ ܟܬܒ̈ܐ ܪܒܐ ܡܗܝܪ̈ܐ، ܐܝܬܠܢ ܡܘܣܝܩܘܪ̈ܐ ܪܒܐ ܡܗܝܪ̈ܐ، ܐܝܬܠܢ ܙܡܪ̈ܐ ܘܙܡܪ̈ܝܬܐ ܪܒܐ ܡܗܝܪ̈ܐ، ܐܝ ܐܣܘܪܐ ܕܒܝܠܢ، ܕܡܓܕ ܠܝܬܢ. ܘܚܪܬܐ ܐܚܪܢܐ ܓܘܢܐ ܕܝܢ ܒܚܙܝܐ ܕܐܟܝ ܝܢܐ، ܒܚܙܝܐ ܓܘ ܕܐܢܝ ܡܘܫܬܘܝܬ̈ܐ ܕܝܢܐ ܐܕܝܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܕܙܡܪ̈ܝܬܐ ܟܠܗ ܒܕܡܝܐ ܝܢܐ ܠܐܘܕܠܐ. ܡܢ ܣܒܒ ܚܝܠܐ ܕܙܡܪܐ ܐܕܝܐ ܗܘܝܐ ܝܠܗ ܐܚܟܝ ܩܕ ܐܕܝܘܡ ܝܘܡܐ ܥܒܕܢ ܙܡܪ̈ܝܬܐ ܕܪܩܕܐ ܘܫܘܪܐ، ܩܕ ܩܢܢܝ ܚܕ ܡܫܬܘܬܐ ܝܢ ܩܢܢܝ ܚܕ ܚܠܘܠܐ. ܐܢ ܠܐ ܝܘܢ ܚܙܝܐ ܓܘ ܕܐܗܐ، ܓܘ ܐܡܘܬ̈ܐ ܕܕܘܢܝܐ ܡܐܟ ܐܘܡܬܐ ܕܝܢ، ܙܡܪ̈ܐ ܕܝܢ، ܐܝܬܢ ܙܡܪ̈ܝܬܐ ܕܟܠܘ ܚܬܡܐ. ܙܘܕܐ ܡܢ 70 ܥܕܢܐ ܝܢܐ. ܐܢܐ ܡܙܝܕ ܠܗ ܓܘܪܐ ܓܘ ܐܘܡܬܢ. ܗܐ، ܡܘܦܬܐ، ܗܐ، ܪܒܐ ܐܢܐ ܒܚܕܝܐ ܝܘܢ، ܐܝܢܐ ܡܘܕܒܩܬܐ ܡܢ ܙܡܪ̈ܝܬܐ ܐܚܪ̈ܢܐ ܐܘܡܬܢܝ̈ܐ ܘܐܢܐ ܠܝܬܠܢ ܪܒܐ ܕܡܓܕ. ܠܝܬܠܢ ܪܒܐ. ܐܝܢܐ ܐܝ ܐܣܘܪܐ ܕܝܘܢ ܒܐܡܪܐ ܒܠܟܬܒܐ ܘܒܠܙܡܪܐ ܘܒܠܗܢܐ ܓܪܓ ܗܘܐ ܚܕ ܐܣܘܪܐ ܚܝܠܢܐ. ܗܠܒܬ ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ، ܒܥܝܐ ܝܘܚ ܣܢܕܬܐ ܡܢ ܒܢܝ̈ ܐܘܡܬܢ. ܦܪܝܫܐܝܬ ܐܕܝܢ ܐܢܝ ܙܘܠܩܠܐ ܕܝܘܚ ܦܠܘܛܐ، ܒܫܢ̈ܐ ܒܟܐ ܟܚܚ ܥܠܝܗܝ، ܒܕܡܥܐ ܕܥܝܢ̈ܐ ܒܟܬܒܐ ܝܘܚ ܡܫܘܚܝܬ̈ܐ، ܐܕܝܢ ܐܢܐ ܡܢ ܐܬܢ ܝܘܬ، ܐܢܐ ܐܝܬܠܝ ܛܪܦܐ ܩܕ ܝܘܢ ܟܬܝܒܐ، ܗܠ ܐܕܝܐ ܦܝܫܐ ܝܢܐ، ܗܠ ܐܕܝܐ ܕܡܥܐ ܕܥܝܢ̈ܝ ܕܘܢܐ ܥܠ ܘܪܩܐ. ܚܘܡܝܢ. ܒܥܝܚ ܣܢܕܬܐ ܡܢ ܒܢܝ̈ ܐܘܡܬܐ ܕܝܢ. ܐܘܐ ܙܘܠܩܠܝ ܐܚܪܝܐ ܕܢܫܡܝ. ܬܚܡܢܬܐ ܝܗܘܐ ܐܡܪܘܢ ܩܬܝ ܩܕܡܬܐ ܡܬܝ ܠܝ ܥܠ iTunes، ܩܕ ܐܢܫ̈ܐ ܠܐ ܥܒܕܝ ܠܗ copy، ܩܕܡܬܐ ܡܢ iTunes ܙܒܢ ܚܕ ܡܢܝܢܐ، ܚܪܬܐ ܥܒܕ CD. ܗܡܢܬ ܩܡ ܡܪܝܐ ܐܠܗܐ، ܝܘܡܐ ܕܬܠܬܐ ܝܘܢ ܡܦܠܛܐ ܓܘ ܐܘܣܬܪܠܝܐ، 2000 ܐܣܚܝܬ̈ܐ already copy ܥܒܝܕܘ ܡܢ iTunes، ܘܡܘܬܒܐ ܙܒܘܢܐ ܒ4 ܕܘܠܪ̈ܐ ܝܢ 5 ܕܘܠܪ̈ܐ. ܟܕ ܐܢܐ ܚܪܓܐ ܕܝܝ ܥܠ ܟܠ CD ܝܠܗ ܙܘܕܐ ܡܢ 6، 7 ܕܘܠܪ̈ܐ. ܐܝܕܢ ܐܡܪܢ CD، CD ܒܓܢܗ ܝܠܗ ܒܝܗ، ܒ cover ܕܝܗ ܝܠܗ 1 ܕܘܠܪ، 1 ܕܘܠܪ ܦܠܓܐ ܠܐ ܕܩܪ. ܐܝܢܐ ܐܢܬ ܚܫܒܢ ܚܝܫܐ ܕܣܦܪ ܥܒܝܕܬ، ܓܘ ܛܝܪܐ ܝܬܝܒܬ، ܡܛܝܬ ܠܣܬܘܕܝܘ، ܙܡܝܪܬ، ܚܫܬܘܟ، ܐܬܝܬܘܟ، ܗܘܬܝܠ ܕܝܘܟ، ܦܪܥܝ ܩܐ ܡܚܝܢܐ ܕmusic، ܦܪܥܝ ܩܐ arranger، ܦܪܥܝ ܩܐ studio، ܦܪܥܝ ܩܐ printer، ܚܪܬܐ ܫܩܠ ܠܗܘܢ ܐܢܝ CDs ܓܘ boxes، ܡܬܝ ܠܗܘܢ ܚܘܫ ܚܘܫ ܠairport، ܫܕܪܘܢ ܒܛܝܪܐ ܡܢܘܟ ܥܠ ܕܗܝ ܡܕܝܢܬܐ ܕܒܪܫܚܐ ܝܘܬ. ܘܐܝܕܢ ܒܐܬܝܐ ܝܢܐ، ܚܕ ܕܢܐ ܚܕ ܐܣܚܬܐ ܡܛܝܐ ܝܠܗ ܩܐ ܕܝܗ copies ܥܒܕܐ ܝܢܐ ܒܐܠܦܝ̈ܐ. ܕܡܓܕ ܥܓܙܢܬܐ ܝܠܗ، ܐܝܢܐ ܐܚܢܢ ܗܝܟ ܥܕܢܐ ܠܐ ܝܘܚ ܫܘܠܠܐ ܘܠܐ ܝܘܚ ܟܠܝܐ. ܗܡܫܐ ܚܝܫܐ ܝܘܚ ܠܩܕܡܐ ܡܢ ܣܒܒ ܩܐ ܕܗܝ ܐܓܪܬܐ ܠܐ ܡܬܘܡܝܬܐ، رسالة الخالدة. ܐܝܬܐ ܐܝܡܢ ܒܬ ܪܓܫܚ ܒܘܬ ܕܐܗܐ ܡܢܕܝ ܠܐ ܝܘܢ ܒܝܕܥܝܐ. ܠܐܟܐ ܦܪ̈ܓܢܐ ܝܕܝܕ̈ܐ ܫܡܝܥ ܠܘܟܘܢ ܡܩܘܚܬܐ ܕܙܡܪܢ ܐܫܘܪ ܒܝܬ ܣܪܓܝܣ. ܡܟܟܘܚܐ ܝܢܐ ܓܢܝܗܝ ܒܟܬܒܬܐ ܕܚܒܪ̈ܢܐ، ܡܬܝܬܐ ܕܩܝܢܬ̈ܐ، ܚܫܐ ܝܢܐ ܣܬܘܕܝܘ ܒܣܥܬ̈ܐ، ܗܠ ܦܠܘܛܐ ܝܢܐ ܚܕ ܙܡܪܬܐ، ܒܛܥܬܐ ܕܩܨܐ، ܒܟܟܚܐ ܝܢܐ. ܩܡܘܕܝ؟ ܩܐ ܐܝܩܪܘܟ، ܝܐ ܡܚܒܢ ܙܡܪ̈ܝܬܐ، ܩܕ ܡܩܪܒ ܚܕ ܕܒܩܐ ܨܡܝܕܐ، ܚܕ CD ܩܬܘܟ، ܐܡܪ ܐܗܐ ܝܠܗ ܟܟܚܐ ܕܦܘܠܚܢܝ ܩܬܘܟ. ܒܘܬ ܕܐܗܐ، ܐܢܬ ܫܩܠܬ ܥܒܕܬ ܐܣܚܝܬ̈ܐ ܡܢܗ، ܐܗܐ ܝܠܗ ܚܕ ܡܢܕܝ ܡܢܚܦܢܐ. ܩܡܘܕܝ ܐܚܟܝ ܐܘܡܬܢ ܟܐ ܡܚܒܐ copies، ܐܣܚܝܬ̈ܐ؟ ܩܡܘ ܠܐ ܡܚܒܐ ܚܕ ܡܢܕܝ ܐܨܠܝܐ، original؟ ܩܡܘ ܗܡܫܐ copy ܐܚܢܢ ܒܥܝܚ؟ ܩܡܘܕܝ؟ ܙܡܪ̈ܐ ܩܐ ܡܢܝ ܝܢܐ ܒܙܡܪܐ، ܩܐ ܡܢܝ ܝܢܐ ܒܟܟܚܐ؟ ܩܐ ܡܢܝ ܝܢܐ ܐܗܐ ܐܓܪܬܐ ܡܢ ܐܬܪܐ ܠܐܬܪܐ ܚܫܐ ܝܢܐ ܒܣܦܪܐ ܐܝܟ ܕܡܘܕܟܪܗ؟ ܩܐ ܡܢܝ؟ ܣܒܪܐ ܝܘܚ ܡܚܒܢ ܙܡܪ̈ܝܬܐ، ܫܡܥܢ ܙܡܪ̈ܝܬܐ، ܐܗܐ ܡܢܕܝ ܠܐ ܥܒܕܝ ܠܗ. ܐܗܐ ܡܢܕܝ ܠܐ ܥܒܕܝ ܠܗ ܡܢ ܣܒܒ ܠܐ ܝܠܗ ܚܕ ܡܢܕܝ ܒܣܝܡܐ. ܐܢܬ ܨܠܡܢ ܚܕ ܓܢܗ ܡܢܘܟ ܚܕ ܡܢܕܝ ܟܡܐ ܣܩܕܬ، ܥܓܙܬ، ܒܠܟܐ ܟܠܗ ܠܐ ܕܡܟܬ. ܐܝܢܐ ܒܣ ܕܐܟܝ ܙܡܪܐ ܡܩܪܘܒܐ ܝܠܗ ܩܬܗ ܓܢܗ، ܪܘܚܗ، ܩܠܗ، ܟܠ ܡܢܕܝ ܕܐܝܬ ܓܘ ܚܝܘܬܐ ܙܡܪܐ ܡܩܪܘܒܐ ܩܬܘܟ ܩܕ ܚܕܬ. ܪܒܝ، ܐܢܐ ܡܢ ܫܢܬܐ ܕ1997 ܗܠ ܐܕܝܐ، ܬܡܢܝܐ ܓܗ̈ܐ ܚܝܫܢ ܩܐ ܚܘܪܙܐ ܕ1 ܒܢܝܣܢ ܘܓܒܝܬ̈ܐ، ܘܬܠܬܐ ܓܗ̈ܐ ܓܘ ܡܬܚܐ ܕܚܕ ܫܢܬܐ ܚܝܫܢ ܒܘܬ ܥܪܘܩܐ ܕنازحين ܡܢ ܡܕܝܢܬܐ ܕܡܘܨܠ ܘܕܫܬܐ ܕܢܝܢܘܐ. ܐܢ ܐܙܠܬ ܕܐܢܝ ܫܘܩ̈ܐ ܘܒܙܪ̈ܐ ܕܩܘܪ̈ܕܝܐ، ܚܙܝܬ ܐܢܝ stores ܕܝܢܐ ܙܒܘܢܐ CDs، ܚܕ ܕܦܢܐ ܕܗܘ ܐܚܪܢܐ ܝܢܐ. ܚܕ ܕܦܢܐ ܕܗܘ ܐܚܪܢܐ ܝܢܐ. ܐܘܦ ܚܕ ܒܪܘܢ ܒܒܗ ܠܐ ܡܨܐ ܥܒܕ ܚܕ ܐܣܚܬܐ. ܠܐ ܩܕ ܒܙܕܥܐ ܝܠܗ ܡܢ ܐܘܦ ܚܕ ܐܢܫܐ، ܐܝܢܐ ܓܢܗ ܩܝܪܬܗ ܠܐ ܝܠܗ ܩܒܘܠܐ. ܐܢܝ ܝܢܐ ܐܘܡܬܐ ܩܘܪܕܝܬܐ، ܗܕܟ ܣܢܕܝ ܩܐ ܙܡܪ̈ܐ. ܩܐ ܒܘܬ ܗܕܐ ܐܝܬܠܢ ܙܘܕܐ ܡܢ ܐܠܦ̈ܐ ܕܙܡܪ̈ܐ، ܘܐܠܦ̈ܐ ܐܠܦ̈ܐ ܕCD، ܘܐܠܦ̈ܐ ܐܠܦ̈ܐ ܕܙܡܪ̈ܝܬܐ. ܘܡܬܩܕܡܢ̈ܐ ܗܘܝܐ ܝܢܐ، ܘܟܠܗ ܐܢܝ ܙܡܪ̈ܐ ܚܕܝܐ ܝܢܐ ܘܦܨܝܚܐ ܝܢܐ. إنتاج ܕܐ ܒܘܫ ܙܘܕܐ ܥܒܕܐ ܝܢܐ، ܪܒܐ ܒܘܫ ܙܘܕܐ. ܐܚܢܢ ܐܢ ܦܠܛܚ ܚܕ ܐܣܚܬܐ ܕCD، ܐܢ ܙܘܙ̈ܐ ܕܚܘܪܓܚ ܐܠܗ ܕܥܪܝ ܠܢ، ܪܒܐ ܚܕܝܐ ܝܘܚ ܩܕ ܡܩܪܒܚ ܚܕ CD ܐܚܪܢܐ، ܐܝܢܐ. ܐܗܐ ܝܠܗ ܥܣܩܘܬܐ ܕܝܢ، ܐܗܐ ܝܠܗ. ܐܢܬ ܐܠܝ، ܗܒܠܝ ܚܕ ܟܡܝܘܬܐ ܕܙܘܙ̈ܐ، ܚܕ ܨܦܝܝ ܡܢ مقدار ܕܙܘܙ̈ܐ، ܐܢܐ ܡܝܬܢܘܟ ܙܘܕܐ ܡܢ 10، 20 ܙܡܪ̈ܐ ܓܘ ܕܐܗܐ ܐܘܡܬܐ ܕܝܢ، ܩܕ ܬܙܐ ܦܠܝܛܐ ܝܢܐ ܙܡܪ̈ܐ ܚܕܬ̈ܐ، ܐܝܢܐ ܗܝܟ ܐܢܫܐ ܗܠܐ ܠܐ ܝܠܗ ܒܝܕܥܝܐ. ܒܥܝܚ ܐܢܝ ܗܘܝ ܐܘܦ ܐܢܝ، ܡܣܒܒ ܐܚܢܢ، ܐܢܐ ܒܬ ܗܘܢ ܐܙܢܐ، ܚܕ ܝܘܡܐ ܗܪ ܒܬ ܐܙܠܢ، ܐܝܢܐ ܫܘܦܐ ܕܝܢ ܡܐ ܒܫܩܠ ܠܗ؟ ܓܪܓ ܗܝܪܚ ܠܗܘܢ، ܓܪܓ ܣܢܕܚ ܠܗܘܢ. ܗܒܠܝ ܚܕ ܟܡܝܘܬܐ ܕܙܘܙ̈ܐ، ܐܢܐ ܒܬ ܥܒܕܢ ܚܕ CD ܒܚܒܫܐ ܡܢ 20 ܙܡܪ̈ܝܬܐ ܕܟܬܒ̈ܐ ܦܪ̈ܝܫܐ، ܡܘܙܝܩܘܪ̈ܐ ܦܪ̈ܝܫܐ، ܙܡܪ̈ܐ ܦܪ̈ܝܫܐ، ܒܬ ܗܘܐ ܚܕ ܡܢܕܝ ܪܒܐ ܡܢܬܝܢܐ ܩܐ ܕܐܗܐ ܐܘܡܬܐ. ܟܠ ܐܢܫܐ ܒܬ ܚܕܝ ܒܝܗ. ܘܒܬ ܝܗܒܠ جرأة ܩܐ ܕܐܢܝ ܙܡܪ̈ܐ ܚܕܬ̈ܐ ܩܕ ܐܕܝܘܡ ܝܘܡܐ ܟܠܫܝ ܐܘܦ ܐܢܝ. ܡܘܕܟܪܘܟ ܐܫܘܪ ܩܕ ܚܝܫܬ ܠܐܬܪܐ ܙܡܝܪܐ، ܐܝܡܢ ܕܐܘܡܬܢ ܒܢܦܠܐ ܝܠܗ ܓܘ ܩܛܪ̈ܐ ܒܡܛܝܐ ܠܗܘܪܐ ܒܐܘܪܚܐ ܕܙܡܪܐ، ܥܪܘܩܐ، ܓܘ ܚܫܐ، ܓܘ ܚܕܘܝܬ̈ܐ. ܪܫܝܬ ܪܒܐ ܓܗ̈ܐ ܚܝܫܬ ܙܡܝܪܐ ܓܘ ܝܪܚܐ ܕܢܝܣܢ، ܪܫܐ ܕܫܢܬܐ ܐܫܘܪܝܬܐ. ܕܐܟܝ ܪܓܫܬ ܗܘܐ ܐܢܬ ܟܠܝܐ ܥܠ ܥܦܪܘܟ ܘܒܙܡܪܐ؟ ܡܘܕܝ ܨܠܡܢܬ ܗܘܐ؟ ܓܘ ܡܘܕܝ ܙܒܢܐ ܟܐ ܚܝܬ ܗܘܐ؟ ܦܪ̈ܓܢܐ ܡܝܩܪ̈ܐ، ܒܬ ܕܥܪܚ ܡܢ ܒܬܪ ܡܚܙܚ ܚܕ video clip ܕܙܡܪܢ ܡܘܚܒܐ ܐܫܘܪ ܒܝܬ ܣܪܓܝܣ، ܝܠܗ ܒܙܡܪܐ ܓܘ ܐܬܪܐ ܒܝܪܚܐ ܕܢܝܣܢ ܪܫܐ ܕܫܢܬܐ ܐܫܘܪܝܬܐ. ܦܘܫܘܢ. ܪܫܢ ܒܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܥܦܪܝ ܫܡܝܢܐ. ܪܫܢ ܒܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܒܢܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܥܦܪܝ ܫܡܝܢܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܡܢ ܩܛܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܡܢ ܩܛܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܢ ܗܝܐ ܩܘܪܬܐ. ܪܫܢ ܒܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܗܘܢ ܒܝܬܝ، ܗܘܢ ܒܢܝ، ܡܝܘܡܐ ܕܫܒܝܩ ܠܝ ܠܒܝ ܩܛܝܐ. ܪܫܢ ܒܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܗܘܢ ܒܝܬܝ، ܗܘܢ ܒܢܝ، ܝܘܡܐ ܕܫܒܝܩ ܠܝ ܠܒܝ. ܟܐܢܐ ܟܦܘܟܘܢ، ܟܐܢܐ ܒܢܝ̈ ܟܪܟܘܟ. ܐܬܐ ܕܐܘܡܬܝ ܟܡܐ ܝܠܗ ܦܨܝܚܬܐ، ܒܬܠܐ ܓܘܢܐ ܠܨܕ ܡܢܕܪܫ ܕܡܟܬܐ، ܗܝ ܒܢܘܫܐ ܒܝܘܡܐ ܘܠܕܘ، ܩܐ ܟܠܝܢܝ ܗܘܝܐ ܒܪܝܟܬܐ، ܐܬܐ ܕܐܘܡܬܝ ܟܡܐ ܝܠܗ ܦܨܝܚܬܐ، ܒܬܠܬܐ ܓܘܢ̈ܐ ܠܨܕܪܝ ܕܡܟܬܐ، ܗܝ ܒܢܘܫܐ ܒܝܘܡܐ ܘܠܕܘ، ܩܐ ܟܠܝܢܝ ܗܘܝܐ ܒܪܝܟܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܐ ܢܗܝܐ ܦܘܪܬܐ، ܪܘܫ ܡܢ ܫܢܬܐ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܐ ܢܗܝܐ ܦܘܪܬܐ. ܒܫܢܝ ܡܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ، ܐܘܢ ܒܝܬܝ، ܐܘܢ ܒܢܝ ܡܝܘܡܐ ܕܫܒܝܩ ܠܝ ܠܒܝ ܩܛܝܐ. ܒܫܢܝ ܡܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ، ܐܘܢ ܒܝܬܝ، ܐܘܢ ܒܢܝ ܝܘܡܐ ܫܒܝܩ ܠܝ ܠܒܝ ܩܛܝܐ. ܗܝ! ܗܝ! ܡܢܕܪܫ ܒܘܝܐ! ܗܝ! ܡܢܕܪܫ ܒܘܝܐ! ܗܝ! ܐܗܐ ܝܠܗ ܐܬܪܝ، ܐܗܐ ܝܠܗ ܒܝܬ ܢܗܪܝܢ، ܐܬܪܝ ܐܗܐ ܝܠܗ، ܐܗܐ ܝܠܗ ܐܬܪܝ، ܐܗܐ ܝܠܗ ܒܝܬ ܢܗܪܝܢ، ܐܬܪܝ. ܡܢܝ ܕܡܢ ܕܝܪܐ ܝܠܗ ܟܠܢ ܩܐ ܐܘܡܬܢ ܕܒܝܚ ܢܦܫܐ، ܐܗܐ ܝܠܗ ܒܝܬ ܢܗܪܝܢ ܐܬܪܝ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܐ ܢܗܝܐ ܦܘܪܬܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܦܪܝܕ ܠܗ ܫܢܬܐ. ܒܚܫܒܢ ܒܘܩܪܐ ܒܘܩܪܝ ܡܢ ܐܫܘܪ ܘܓܘܘܒܐ ܚܙܐ ܠܘܟܘܢ ܡܘܕܝ ܝܗܘܐ. ܐܗܐ ܝܗܘܐ ܓܘܘܒܐ، ܓܘܘܒ ܠܗ ܚܕܟܡܐ ܕܡܥ̈ܐ ܨܠܝ ܠܗܘܢ ܡܢ ܥܝܢ̈ܐ. ܥܠ ܐܘܡܬܐ ܕܒܚܝܐ ܝܠܗ ܬܡܐ، ܥܠ ܥܦܪܐ ܕܬܠܘܩܐ ܝܘܚ. ܠܐ ܡܨܝ ܠܗ ܗܡܙܡ، ܐܝܢܐ ܕܡܥ̈ܐ ܗܡܙܡ ܠܗܘܢ، ܘܐܗܐ ܓܘܘܒ ܝܗܘܐ ܡܠܝܢܐ ܩܬܢ. ܡܝܩܪܐ ܐܫܘܪ، ܒܬ ܡܕܟܪܢ ܩܬܘܟ ܫܡܢ̈ܐ ܕܚܕܟܡܐ ܙܡܪ̈ܢ. ܒܩܪܢܘܟ ܟܠ ܚܕ ܙܡܪܐ ܘܬܢܬ ܩܬܝ ܐܝܡܢܝ ܙܡܪܬܐ ܡܚܒܬ ܕܙܡܪܬ ܕܐܗܐ ܙܡܪܐ. ܐܘܟܝ. ܫܪܚ ܠܗ ܒܣܪܓܘܢ ܓܒܪܝܠ. ܡܘܕܝ ܙܡܪܬܐ؟ ܚܕ ܙܡܪܬܐ ܝܢ ܪܒܐ ܙܡܪܝܬ̈ܐ؟ ܐܝ ܩܕܡܝܬܐ ܐܝܡܢܝ ܒܥܝܬ ܙܡܪܬ ܕܣܪܓܘܢ؟ ܗܠܒܬ ܐܢܐ ܚܕ ܫܢܬܐ ܡܢ ܩܕܡ ܣܪܓܘܢ ܡܛܝܢ ܠܐܡܪܝܟܐ. To my surprise، ܡܢܕܪܫ ܗܪ ܓܘ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܥܠ ܕܝܘܢ، ܐܝܬ ܗܘܐ ܠܝ ܡܫܬܘܬܐ ܘܣܪܓܘܢ ܐܬܐ ܠܗ ܥܒܪܗ. ܗܠܒܬ ܣܪܓܘܢ ܐܢܐ ܚܒܪ̈ܘܬܐ ܝܘܚ ܗܘܐ ܡܢ ܓܪܓ ܐܡܢܐ. ܝܠܗ. ܐܝܬܪ ܙܡܪܝܬ̈ܐ ܟܠ ܡܓܕ ܪܒܐ ܙܡܪܝܬ̈ܐ ܡܚܒܢ، ܐܝ ܙܡܪܬܐ ܕܒܘܫ ܡܚܒܢ ܗܘܝܐ، ܙܡܘܪܝ ܒܩܠܐ ܚܠܝܐ، ܚܒܘܩ ܠܝ ܠܨܕܪܐ ܡܠܝܐ. ܐܝܐ ܙܡܪܬܐ ܕܣܪܓܘܢ ܓܒܪܝܠ. ܙܡܝܪܐ ܓܘ ܡܫܬܘܝܬ̈ܐ؟ ܓܘ ܡܫܬܘܝܬ̈ܐ ܙܡܝܪܘܢ. ܨܦܝܝ. ܐܓܣܝ. ܚܕܐ ܙܡܪܬܐ ܓܪܓ. ܚܕܐ ܙܡܪܬܐ ܓܪܓ ܗܘܝܐ ܗܟܪܝ، ܗܟܪܝ. ܗܟܪܝ، ܗܟܪܝ. ܗܟܪܝ، ܗܟܪܝ، ܛܘܪܢܘ ܫܫܠܬܐ ܗܟܪܝ. ܘܙܡܝܪܘܬ ܐܗܐ؟ ܗܟܪܝ. ܠܐ، ܠܐ ܝܘܢ ܙܡܝܪܐ، ܠܐ ܝܘܢ ܙܡܝܪܐ، ܐܝ ܙܡܪܬܐ ܙܡܪܢ، ܣܝܠܐ. ܐܝܢܐ ܡܚܒܢ ܫܡܥܢ ܐܚܟܝ ܬܢܬܢܢܐ، ܐܚܟܝ. ܓܢ ܕܫܬܘ. ܓܢ ܕܫܬܘ، ܙܡܪܝܬ̈ܐ، ܗܠܒܬ ܪܒܐ ܙܡܪܝܬ̈ܐ ܟܬܝܒܐ ܝܠܗ ܓܢ ܕܫܬܘ، ܐܝܢܐ ܐܝ ܙܡܪܬܐ ܕܒܘܫ ܗܘܐ ܠܗ ܚܝܠܢܬܐ ܘܟܠܢ ܟܐ ܡܚܒܚ ܗܘܐ ܝܠܗ ܫܩܘܠ ܠܝ ܘܦܪܩ ܠܝ. ܣܠܘ. ܚܒܪ̈ܢܐ ܕܡܢܚܐ ܕܘܪܕܐ ܢܣܛܘܪܝܣ ܚܢܢܝܫܘܥ. ܗܘ، ܠܐ ܝܘܢ ܒܝܕܥܝܐ ܕܡܓܕ. ܙܡܪܐ ܓܘܪܓ ܟܪܒܚܫܝ، ܐܡܢ ܙܡܪܬܐ ܕܝܗ ܡܐܟ ܒܬ ܙܡܪܬ؟ ܒܪܬܐ ܕܝܐ ܡܬܐ ܡܠܟܬܐ. ܪܒܐ ܒܣܡܬܐ ܙܡܪܬܐ ܝܠܗ. ܐܘܫܥܢܐ ܝܘܐܝܠ ܡܪܙܐ. ܐܢܐ ܕܡܓܕ ܠܐ ܡܨܢ ܬܢܘܟ ܐܡ ܙܡܪܬܐ، ܐܝܢܐ ܗܝ ܙܡܪܬܐ ܕܒܘܫ ܒܒܝ ܟܡܐ ܡܚܒܢ ܘܪܙܡܪܝܬܗ، ܚܕ ܥܕܢܐ ܟܐ ܬܢܬܢ ܗܘܐ ܠܗ، ܐܝ ܗܘܐ ܐܝܬ، ܦܪܫܬܝ ܡܢܟ ܡܪܬܐ ܠܐ ܚܠܝܬܝ. ܐܝܐ ܟܡܐ ܡܚܒܢ ܬܢܬܢ ܗܘܐ ܠܗ، you know. ܐܘܓܢ، ܡܘ ܙܡܪܬܐ ܕܐܘܓܢ؟ ܐܘܓܢ، ܐܝ ܙܡܪܬܐ ܕܡܚܒܢ ܝܠܗ ܙܡܪܬܐ ܐܘܡܬܢܝܬܐ ܪܦܪܦ ܡܚܙܘܢ̈ܐ ܩܕܡܝܐ. ܒܬ ܐܢܐ ܕܬܠܬܐ ܙܡܪܝܬܐ ܕܓܢܝ ܓܘ ܝܢ ܩܬܗ. ܬܠܬܐ ܡܢ ܙܡܪܝܬܝ ܐܝܬܢ. ܡܘ ܙܡܪܝܬܐ ܡܩܪܒܬ ܩܐ ܐܘܓܢ؟ ܟܐ ܒܥܝܢ ܠܟ ܡܚ ܘܪܕܐ ܣܢܝܩܐ ܠܡܝܐ. ܐܢܐ ܐܝܬ ܠܝ ܥܝܢܬ̈ܐ ܐܚܟܝ ܩܐ ܕܝܟ ܚܙܝ. ܘܦܫܛ ܠܗ ܐܝܕܟ، ܟܬܘܪܐ ܒܕܐ ܐܝܕܐ ܩܕ ܒܢܚ ܓܫܪܐ ܩܐ ܕܐ ܠܒܐ ܢܩܝܕܐ. ܛܒܥܢ top ܙܡܪܝܬܐ ܕܐܘܓܢ ܝܠܗ. ܐܢܬ ܗܘܬ ܟܠܝܐ ܥܠ ܒܝܡܐ ܘܒܙܡܪܐ. ܚܕܟܡܐ ܓܗ̈ܐ ܚܙܢ ܚܕܟܡܐ ܙܡܪ̈ܐ ܟܠܝܐ ܥܠ ܒܝܡܐ، ܚܕ ܓܗܐ ܚܕܝܐ ܘܚܕ ܓܗܐ ܚܙܢ ܟܪܝܒܐ. ܐܫܘܪ ܒܝܬ ܣܪܓܝܣ، ܡܘܕܝ ܡܟܪܒ ܠܘܟ ܘܐܢܬ ܟܠܝܐ ܒܙܡܪܐ ܥܠ ܒܝܡܐ ܓܘ ܡܫܬܘܝܬ̈ܐ ܬܢܚ؟ Interruption، ܝܥܢܝ مقاطعة، ܕܐܢ ܚܕ ܙܡܪܐ ܒܙܡܪܐ ܝܠܗ ܐܕܝܐ، ܐܢ ܬܐ ܡܣܝܡܐ ܟܠܝ ܠܘܟ، ܝܢ، ܐܢܐ ܒܚܫܒܢ ܗܝ ܟܪܬܘܢܘܬܐ ܒܘܫ ܩܐ ܕܝܢ ܥܣܩܐ ܝܠܗ ܓܪܫܬܐ ܕܫܟܠܐ. ܩܡܘ؟ ܐܢܐ ܚܕܢ ܩܕ، ܟܠ ܐܡܢܐ ܚܕܐ ܩܕ fans ܕܝܗ ܓܪܫܝ ܫܟܠܐ ܡܢܗ. ܐܝܢܐ ܥܕܢܐ ܕܒܣܝܩܐ ܝܢܐ ܥܠ ܒܝܡܐ ܡܓܪܘܫܐ ܫܟܠܐ ܘܕܡܓܕ ܠܐ ܝܠܗ ܕܘܙ. ܒܣܝܩܐ ܝܢܐ ܘܠܝܬ ܠܢ control ܥܠܗ، ܣܒܒ ܒܝܡܐ ܕܝܢ ܓܘ ܡܫܬܘܝܬ̈ܐ ܗܘܝܐ ܝܠܗ ܐܚܟܝ ܚܕ foot ܒܘܫ ܪܡܐ ܡܢ ܐܪܥܐ. So ܒܣܝܩܐ ܝܢܐ ܘܠܐ ܝܘܬ ܒܝܕܥܝܐ ܡܘ ܥܒܕܬ. ܐܢ ܬܢܬ ܠܗܘܢ ܨܠܝ ܡܢܚܘܦܐ ܝܘܬ، ܐܢ ܬܢܬ ܠܐ ܣܘܩ ܒܬ ܟܪܒܝ، ܒܬ ܩܝܬܐ. ܫܩܠܘ ܐܣܩܝ ܘܡܢܫܝ ܒܬ. ܗܐ، ܠܐ، ܚܕ ܕܢܐ ܐܬܐ ܠܗ ܚܕ ܦܪܨܘܦܐ، ܠܐ ܬܢܘܟ ܡܢܗ. ܐܡܝܪܗ، ܘܐܝܟ ܐܣܩܚ ܡܓܪܫ ܫܟܠܐ، ܐܡܝܪܝ، ܠܐ ܡܨܬ ܠܐܟܐ ܗܢܐ. ܐܡܝܪܗ، ܗܘ ܡܘܕܝ ܒܚܫܒܐ ܓܢܘܟ، ܠܐ كاظم الساهر. ܝܐ ܐܝܐ ܟܬܘܢܘܬܐ. ܐܘܦ ܐܢ ܒܨܠܝܬ ܡܢ ܒܝܡܐ ܒܥܝܬ ܐܙܠܬ ܡܢܝܚܬ ܚܕܟܐ، ܚܕܟܐ ܪܗܬ ܥܒܕܬ، ܚܕ ܡܢܕܝ ܫܬܬ ܐܢܐ. ܪܒܐ ܐܝܐ مسألة ܫܟܠܐ ܪܒܐ ܥܓܙܢܬܐ ܗܘܝܐ ܝܠܗ ܚܕܟܡܐ ܓܗ̈ܐ. Because ܟܠ ܐܝܬ ܠܗ ܬܠܝܦܘܢ، ܕܘܠܗ ܒܓܪܫܐ ܫܟܠܐ، ܘܒܓܪܫܐ ܝܠܗ 5 دقيقة ܗܠ ܓܪܫ ܚܡܫܐ ܫܟܠܐ. ܒܚܫܒܬܘܟ، ܐܝܢܐ ܐܝܬ ܠܝ ܐܝܩܪܐ ܩܐ ܟܠ ܒܢܝ̈ ܐܘܡܬܝ ܩܕ ܒܐܬܝܐ ܝܢܐ ܒܥܝ ܡܓܪܫ ܫܟܠܐ، ܐܝܐ ܝܠܗ ܡܢ ܚܘܒܐ، ܠܐ ܝܠܗ ܩܕ ܒܥܝ. ܗܠܒܬ ܡܢ ܚܘܒܐ. ܐܬܚ ܠܓܓܠܐ ܝܘܕܥܝܐ. ܝܘܕܥܐ ܐܫܘܪܝܐ ܝܗܒܐ ܝܠܗ ܙܕܩܐ ܝܢ ܗܩܘܬܐ ܕܙܡܪ̈ܐ؟ ܗܠܒܬ ܗܝ، ܡܢ ܣܒܒ ܐܢ ܝܘܕܥܐ ܩܕ ܝܢܐ ܡܬܘܝܐ ܙܡܪܝܬܐ ܕܙܡܪ̈ܐ ܗܢܐ ܒܚܕ ܐܘܪܚܐ ܐܢܫ̈ܐ ܒܫܡܥܝܐ ܠܗ، ܠܐ، ܐܘܠ ܒܘܩܪܐ ܕܝܘܟ، ܠܐ، ܠܐ. ܝܐ. ܡܢ ܕܐܗܐ ܓܒܐ ܝܠܗ ܕܘܙ ܘܡܢ ܚܕ ܓܒܐ ܐܚܪܢܐ ܕܐ ܡܘܬܪ، ܝܘܕܥܐ ܕܐܢܝ programs ܕܝܢ، ܝܢ television، ܝܢ ܝܠܗ، ܝܢ ܐܢܐ ܠܐ ܡܚܫܒܐ ܚܕ ܚܪܒܝܬܐ ܝܠܗ ܩܐ ܕܝܢ. ܐܝܢܐ ܡܨܚ ܡܬܚ ܠܗ ܩܐ ܬܢܚ YouTube ܕܝܠܗ ܝܘܕܥܐ، ܠܐ ܝܠܗ؟ ܐܘܦ ܟܠܗ social media. ܐܝ، ܓܘ YouTube مثلا ܐܢܐ ܐܝܬ ܠܝ ܙܡܪܬܐ ܕܣܗܕܐ، ܐܝ ܙܡܪܬܐ ܙܡܝܪܐ ܝܘܢ ܒܘܬ ܚܕ ܣܗܕܐ ܩܬܝܠܐ ܚܝܫܐ ܦܠܫܐ. ܚܕ ܕܢܐ ܗܘܐ ܠܗ ܒܒܗ ܡܘܢܝܚܐ، ܐܠܗܐ ܡܢܚ ܠܗ. ܩܝܡ ܠܗ ܫܟܠܐ ܕܒܒܗ ܡܘܬܐ ܠܗ، ܩܕ ܗܘ ܠܐ ܝܠܗ ܚܝܫܐ ܦܠܫܐ، ܡܝܬ ܠܡܘܬܐ ܟܝܢܝܐ. ܘܡܘܬܐ ܒܬܪܗ ܙܡܪܬܐ ܕܣܗܕܐ. ܠܐ ܡܚܫܒܐ ܝܠܗ ܕܘܙ. ܝܢ ܚܕܟܡܐ ܡܢܝܗܝ ܒܟܝܦ ܚܘܬ ܪܫܐ ܕܓܢܝܗܝ ܡܬܘܝܐ ܝܢܐ. ܐܕܝ ܙܡܪܬܐ ܕܗܠܠܝܬ ܐܝܬܢ ܚܕ ܙܘܕܐ ܡܢ 23 ܓܢܬ̈ܐ ܒܝܢܐ ܡܘܬܒܐ ܠYouTube، ܟܠ ܚܕ ܒܨܠܡܢܬܐ ܕܓܢܗ. ܩܢܘܢܐܝܬ ܐܢܐ ܡܨܢ ܡܟܠܝܢ ܠܗ. ܟܠ ܙܡܪܐ ܡܨܐ ܡܟܠܝ ܠܗ ܩܢܘܢܐܝܬ. copyrights. ܐܝܢܐ ܐܚܢܢ ܠܐ ܝܕܥܚ ܠܗ ܗܘ ܫܘܠܐ، ܠܐ ܒܥܝܚ ܡܟܪܒܚ ܠܗܘܢ ܒܢܘܢ̈ܐ. ܐܚܪܢܐ ܐܢܝ ܡܢ ܚܘܒܝܗܝ ܩܬܘܟ ܩܐ ܙܡܪܘܟ ܥܒܕܐ ܝܢܐ ܗܕܟܐ، ܘܐܢܬ ܡܢ ܚܘܒܘܟ ܩܬܝܗܝ ܠܐ ܬܫܟܚ ܠܗ. ܠܐ ܝܠܗ ܕܘܙ ܐܢܬ ܗܘܝ ܠܘܟ ܚܕ store، ܙܒܘܢܐ ܕܡܢܕܝܢ̈ܐ ܕܒܩܠܘܝܬܐ، ܐܝܬ ܠܘܟ ܚܕ store ܕܘܬ ܡܘܬܒܐ دعاية ܕܝܗ ܓܘ راديو، ܘܚܪܬܐ ܒܥܝܬ ܬܢܝܬ، ܐܘܦ ܐܝܬܠܢ ܓܝܓܪܐ ܩܐ ܙܒܘܢܐ، ܚܪܬܐ ܒܬܪܗ ܡܬܬ ܬܢܐ، ܒܬܪ ܬܢܐ، ܨܕܪܝܬܘܢ ܬܢܐ، ܙܡܪܬܐ ܕܬܢܐ ܡܬܬ ܠܗ، ܣܒܒ دعاية ܥܒܕܬ ܩܐ ܓܝܓܪܐ ܕܝܘܟ. ܐܢܐ ܠܐ ܡܢ ܕܗܘ ܢܝܫܐ ܙܡܝܪܐ. ܡܝܩܪܐ ܐܫܘܪ، ܟܐ ܣܩܕܬ ܡܢ ܒܚܢܢܘܬܐ، criticize، نقد؟ ܠܐ، ܠܐ، ܠܐ. أبداً. ܐܢ criticism ܨܦܝܝ ܝܠܗ ܩܐ ܟܠ ܚܕ ܒܪܢܫܐ. You know، ܐܚܢܢ we have to criticize each other. ܕܐܟܝ ܕܪܫܚ ܘܠܐ ܦܠܫܚ. Criticism، ܕܪܫܐ ܝܠܗ ܡܩܘܝܬܐ ܩܐ ܡܘܚܐ ܕܒܪܢܫܐ. ܦܠܫܐ ܠܐ ܝܠܗ ܩܐ ܒܪܢܫܐ. ܚܕܟܡܐ ܩܐ ܛܘܦܣܐ ܐܢ ܒܥܝ ܥܒܕܝ ܗܡ ܒܚܢܢܘܬܐ، criticize ܩܐ ܚܕ ܙܡܪܐ، ܦܪܝܫܐܝܬ ܙܡܪܐ ܩܐ ܙܡܪܐ، ܝܢ ܚܕ ܫܡܥܢܐ ܩܐ ܙܡܪܐ. ܚܙܝܬ ܠܗܘܢ ܚܫܒܝ ܐܗܐ نقد ܝܠܗ ܐܚܟܝ ܡܚܙܝܬܐ ܕܚܠܛܐ ܘܫܡܛܐ. Criticize ܥܒܕܚ ܚܕ ܓܗܐ ܡܚܙܝܬ ܡܢܕܝܢ̈ܐ ܨܦܝܝ ܘܡܢܕܝܢ̈ܐ ܠܐ ܨܦܝܝ. انتقاد بناء. ܐܗܐ ܝܠܗ ܐܘܪܚܐ ܒܘܫ ܕܘܙ. ܬܢܝܬ ܩܐ ܛܘܦܣܐ ܠܐܟܐ ܨܦܝܝ ܙܡܝܪܐ، ܠܐܟܐ ܠܐ، ܚܕܟܐ ܐܘܦܬ ܦܠܝܛܐ، ܝܢ ܐܗܐ ܚܒܪܐ ܪܒܐ ܨܦܝܝ ܗܘܐ ܠܐܟܐ، ܠܐܟܐ ܐܗܐ ܝܠܗ ܐܘܪܚܐ ܕܡܒܚܢܢܘܬܐ ܡܚܙܝܬܐ، ܕܒܢܝܬܐ ܕܚܕ ܙܡܪܬܐ. ܠܐܟܐ، ܗܠ ܐܕܝܐ ܡܝܩܪܐ ܐܫܘܪ، ܟܡܐ CD، ܕܒܩ̈ܐ ܨܡܝܕ̈ܐ، CDs، ܘܙܘܠܩܠ̈ܐ، cassettes، ܦܪܝܣܐ ܝܘܬ؟ ܐܝܢܐ ܬܡܢܝܐ، ܐܝܢܐ ܐܢ ܚܫܒܢ ܐܢ ܬܪܝ records، ܝܢ ܬܢܚ ܩܘܢ̈ܐ، اسطوانات، ܬܪܝ ܕܐܢ 45 ܥܒܝܕܢ ܗܘܐ، ܐܢ ܐܢܝ ܕܡܚܫܚܬ ܠܗܘܢ ܩܕ ܝܗܘܐ ܚܕ project، ܠܐ ܡܛܝܐ ܠ10. ܓܘ ܕܐܗܐ ܡܬܚܐ ܕ ܐܡܪܚ 50 ܫܢ̈ܐ ܕܝܘܢ ܒܙܡܪܐ. ܡܘܕܝ ܝܢܐ ܟܫܝܪ̈ܘܝܬܘܟ ܩܐ ܕܥܬܝܕ؟ Activities ܕܝܘܟ، ܝܥܢܝ ܡܘ ܐܝܬܠܘܟ ܩܐ ܕܥܬܝܕ ܩܕ ܦܠܚܬ ܥܠܝܗܝ؟ ܡܢ مطبوعة ܕܠܒܝ ܡܠܝܐ ܝܠܗ، ܐܚܟܝ ܒܢܘܫܝ ܠܐ ܡܨܢ ܐܗܐ ܡܢܕܝ ܥܒܕܢ. ܗܠܒܬ. ܓܪܓ ܗܘܝ ܠܝ ܗܝܪܬܐ، ܓܪܓ ܗܘܝ ܠܝ ܣܢܕܬܐ ܡܢ ܐܡܢ̈ܐ، ܡܢ ܟܬܒ̈ܐ، ܡܢ ܡܘܣܝܩܪ̈ܐ، ܡܢ ܫܘܬܐܣ̈ܐ. ܐܡܢܐ ܝܠܗ ܒܥܪܒܝ ܕܟܬܢܝ ܐܘ ܚܕ مثل ܕܝܢܐ ܠܐ ܒܝܕܥܝܐ ܕܐܟܝ ܒܬ ܦܫܩܬ ܠܗ ܐܬܢ ܒܣܘܪܬ. أعطني مسرحا أعطيك شعبا. ܗܒܠܝ ܒܝܡܐ ܝܢ ܒܝܬ ܚܒܪܐ، ܡܩܪܒܢܘܟ ܥܡܐ ܡܘܪܕܢܐ. ܦܪܩ ܠܗ ܚܫ ܠܗ. ܐܝܕܢ ܐܡܢ̈ܐ ܠܝܬ ܠܗܘܢ ܣܢܕܬܐ ܘܠܝܬ ܠܗܘܢ ܗܝܪܬܐ ܘܗܡܢܝܬ ܩܕ ܐܢܐ ܐܝܬܢ ܐܢܫ̈ܐ ܩܕ ܠܐ ܒܥܝ ܠܝ، ܐܝܬܢ ܐܢܫ̈ܐ ܚܫܒܢܝ ܠܝ ܡܚܕ ܕܫܡܢ ܡܢ ܣܒܒ ܒܘܬ ܪܥܝܢܝ، ܒܘܬ ܟܠܝܬܝ، ܒܘܬ، you know، ܐܢܐ ܠܐ ܡܨܝܐ ܦܪܡܝܢ ܐܗܐ ܡܢܕܝ. ܐܢܐ even، ܐܢܐ ܒܥܝܢ ܒܩܪܢܘܟ ܐܗܐ ܣܦܪ ܚܕ ܒܘܩܪܐ. ܩܡܘ ܐܢܬ ܦܠܝܛܬ ܡܢ ܐܬܪܐ ܘܐܬܝܬ ܠܕܐܗܐ ܐܬܪܐ؟ ܒܘܬ ܚܛܪ ܕܝܡܘܩܪܛܝܘܬܐ ܘܠܐ ܠܐ؟ ܕܘܙ، ܚܐܪܘܬܐ. ܚܐܪܘܬܐ ܕܝܡܘܩܪܛܝܘܬܐ. ܐܢ ܐܢܬ ܠܐ ܗܘܝܬ ܓܘ ܚܕ ܐܬܪܐ ܕܝܡܘܩܪܛܝܐ ܘܠܐ ܗܘܝܬ ܚܐܪܐ، ܠܐ ܡܨܝܬ ܦܠܚܬ، ܠܐ ܠܐ؟ ܕܘܙ. ܬܢܐ ܕܐܢ ܒܐܬܝܬ ܠܕܐܘܐ ܐܬܪܐ ܘܒܚܝܬ ܓܘܗ 48 ܫܢ̈ܐ. ܐܢܐ 68 ܫܢ̈ܐ ܝܘܢ، 20 ܫܢ̈ܐ ܡܦܠܛ ܠܝ ܡܢ ܐܬܪܐ، ܘܐܕܝܐ 68، ܝܥܢܝ ܬܪܝ ܬܠܝܬܝ̈ܐ ܕܚܝܘܬܝ ܐܢܐ ܚܝܢ ܓܘ ܕܐܗܐ ܐܬܪܐ، ܐܘܦ ܗܘ ܝܠܗ ܐܬܪܐ ܕܝܝ. So ܠܝܦܢ ܕܝܡܘܩܪܛܝܘܬܐ، ܟܬܘܢ ܝܠܗ ܩܐ ܕܝܝ ܚܕ ܐܢܐ ܐܬܐ ܬܢܐ ܩܐ ܕܝܝ، ܝܢ ܐܢܬ ܝܘܬ ܡܢܝ ܝܢ ܠܐ، you're against me, you're either with me or against me. ܐܗܐ ܡܢܕܝ ܠܐ ܝܠܗ ܕܘܙ. ܪܥܝܢܐ ܕܝܝ ܡܘܕܝ ܒܥܝܢ ܦܪܫܢ، ܩܐ ܡܢܝ ܦܪܫܢ، my، ܐܝܟ ܕܬܢܝ ܒEnglish، my life, my experience, my mistake. Nobody's business. As long as ܐܢܐ ܠܐ ܩܝܬܢ ܠܐܝܩܪܘܟ، ܚܒܪ̈ܢܐ ܣܟܪܢܐ ܠܐ ܡܦܠܚܢ ܕܪܩܘܒܠ ܕܝܘܟ، ܠܐ ܫܡܛܢ ܒܝܘܟ، ܠܐ ܐܙܠܢ ܡܣܠܝܢ ܒܘܬ ܕܝܘܟ ܟܣ ܐܢܫ̈ܐ ܐܚܪ̈ܢܐ، ܓܘ ܦܬܘܟ ܬܢܢ ܚܕ ܡܢܕܝ، ܐܝܢܐ ܡܢ ܒܬܪ ܚܨܘܟ ܬܢܢ ܚܕ ܡܢܕܝ ܐܚܪܢܐ. ܐܝܐ ܠܐ ܝܠܗ ܐܘܪܚܐ ܕܐܘܡܬܢܝܘܬܐ، ܐܝܐ ܠܐ ܝܠܗ ܐܘܪܚܐ ܕܐܬܘܪܝܘܬܐ، ܠܐ ܙܐ ܝܠܗ ܐܘܪܚܐ ܕܟܪܣܛܝܢܘܬܐ. ܐܚܢܢ ܚܕܟܡܐ ܡܢ ܒܢܝ̈ ܐܘܡܬܢ ܐܝܡܢ ܒܐܬܝܐ ܝܢܐ ܠܕܐܢܝ ܐܬܪ̈ܘܬܐ ܕܡܥܪܒܐ ܐܝܟ ܕܡܘܕܟܪܢ ܩܐ ܚܐܪܘܬܐ ܘܩܐ ܕܝܡܘܩܪܛܝܘܬܐ، ܦܓܪܝܗܝ ܒܐܬܝܐ ܝܠܗ، ܐܝܢܐ ܡܘܚܐ ܕܡܕܢܚܐ ܝܠܗ. ܝܥܢܝ ܡܘܚܐ ܕܡܕܢܚܐ ܓܘ ܕܗܘ environment، ܓܘ ܕܗܘ ܡܚܕܘܪܐ ܕܝܢܐ ܚܝܐ ܬܡܐ، ܗܠܐ ܗܝ ܩܪܩܘܒܬܐ ܬܡܐ ܝܠܗ. ܓܪܓ ܚܕܟܐ ܫܚܠܦܝ. ܠܐ ܓܘ ܪܘܚܐ ܕܡܕܢܚܐ، ܪܘܚܐ ܕܡܕܢܚܐ ܨܦܝܝ ܝܢܐ ܪܘܚܐ ܝܠܗ. ܪܘܚܐ ܕܡܕܢܚܐ، ܐܢܬ ܪܘܚܐ ܕܢܘܟܪܝܐ ܕܝܢܐ ܓܘ ܡܕܢܚܐ، ܐܢܝ ܢܘܟܪܝܐ ܓܘ ܡܕܢܚܐ. ܐܗܐ ܒܥܝܢ ܬܢܝܢ. ܪ̈ܙܐ ܘܪ̈ܝܙܐ ܘܥܕܬܐ ܘتقاليد ܝܢܐ ܓܪܓ ܦܪܩܚ ܡܢܗ. ܡܝܩܪܐ ܐܫܘܪ، ܐܓܪܬܘܟ، ܝܢ ܚܒܪܘܟ ܐܚܪܝܐ ܩܐ ܡܚܒܢܘܟ ܘܓܫܩܢ̈ܐ ܕܚܘܪܙܢ. ܐܢܐ ܒܥܝܢ ܟܠ ܐܢܫܐ ܒܥܝ ܠܝ. ܝܥܢܝ، ܒܥܝܢ، ܐܢ ܒܥܝ ܐܢܐ ܡܝܩܪܢ ܠܗܘܢ ܓܪܓ ܡܝܩܪܝ ܩܐ ܕܝܝ ܕܐ، ܕܐܟܝ. ܡܣܒܒ ܐܢܐ ܠܐ ܝܘܢ ܚܕ ܐܢܫܐ ܙܥܘܪܐ ܒܫܢ̈ܐ. Okay. ܓܘ ܚܝܘܬܝ، ܥܣܩܘܝܬ̈ܐ ܥܒܝܪܐ ܓܘ ܚܝܘܬܝ ܡܐܟ ܟܠ ܒܢܝ̈ ܐܘܡܬܐ ܕܝܝ. ܐܝܢܐ ܟܬܘܢ ܝܠܗ ܐܕܝܘܡ ܝܘܡܐ ܐܬܢ ܚܕ، ܒܥܝܬ ܚܕ ܐܡܢܐ ܡܐܟ ܕܝܝ ܪܓܡܬ ܠܗ ܘܡܚܬ ܠܗ ܠܙܩܝܦܐ ܡܢ ܣܒܒ ܐܬܢ ܬܚܡܢܬܗ ܝܠܗ ܦܪܝܫܬܐ ܡܢ ܬܚܡܢܬܐ ܕܝܘܟ. ܬܝܡܘܢ ܟܟܒܢܚ ܒܚܝܠܐ ܕܚܘܒܐ. ܠܐ ܒܚܘܒܐ ܩܐ ܚܕ ܚܝܠܐ ܩܐ ܦܪܦܣܐ ܚܕ ܠܕܗܘ ܐܚܪܢܐ. ܠܐ ܝܠܗ ܕܘܙ. ܚܛܝܬܐ ܕܐܢܝ ܫܒܪ̈ܢ ܝܠܗ، ܚܛܝܬܐ ܕܐܢܝ ܝܠ̈ܐ ܙܥܘܪ̈ܢ ܝܠܗ. Okay. ܐܒܗ̈ܬܐ ܕܝܢ ܪܒܐ ܓܘܢܓܪ̈ܐ ܝܢܐ ܓܘ ܚܝܘܬܐ، ܗܠ ܡܘܡܛܝܢ ܝܢܐ. ܥܠ ܕܐܗܐ، ܡܢܕܪܫ ܐܢܐ ܪܒܐ ܡܣܠܐ ܒEnglish ܒܥܪܒܝ ܬܢܢ ܠܗܘܢ، ܘܡܣܠܐ ܕܥܪܒܝ ܬܢܝ زرعوا فأكلنا ونزرع فيأكلون. ܐܕܝܐ ܢܘܒܐ ܕܝܢ ܝܠܗ ܐܚܢܢ ܩܐ ܝܠ̈ܐ ܕܝܢ ܬܓܒܪܚ ܠܗܘܢ ܝܠܢ ܘܒܢܬܢ ܒܢܝ̈ ܐܘܡܬܢ، ܐܢܝ ܨܒܝ̈ܐ، ܐܢܝ ܫܒܪ̈ܐ. ܠܐ ܐܚܟܝ ܐܢܝ ܕܝܢܐ ܓܘ ܐܬܪܐ، ܐܘܦ ܓܘ ܓܠܘܬܐ. Okay. ܐܚܢܢ ܓܘ ܕܐܢܝ ܐܬܪ̈ܘܬܐ ܕܓܠܘܬܐ ܩܕ ܝܘܚ ܐܬܝܐ، ܗܝܟ ܥܕܢܐ ܠܐ ܝܘܚ ܗܘܝܐ ܡܐܟ ܢܘܟܪܝܐ، ܚܙܝ ܢܘܟܪܝܐ ܟܡܐ ܡܘܢܬܝܐ ܝܢܐ، ܐܡܘܬ̈ܐ ܐܚܪ̈ܢܐ ܐܬܝܢܐ ܠܐܟܐ ܩܫܝܐ ܦܠܝܚܐ ܝܢܐ ܘܗܝܪܐ ܝܢܐ ܐܕܝܘܡ ܝܘܡܐ، ܡܨܝܬܐ ܫܘܕܪܐ ܝܢܐ ܩܐ ܕܐܢܝ ܕܝܢܐ ܣܢܝܩܐ ܓܘ ܐܬܪ̈ܘܬܐ، ܝܢ ܬܢܚ ܐܪܡܝܢܝܐ ܝܠܗ، ܐܪܡܝܢܝܐ، ܝܢ ܝܗܘܕܝ̈ܐ ܓܘ ܐܝܣܪܐܝܠ، ܝܢ ܦܠܣܛܝܢܝ̈ܐ، ܟܡܐ ܟܠܫ ܠܗܘܢ ܠܐܟܐ ܫܘܕܪܐ ܝܢܐ ܒܡܠܝܘܢ̈ܐ ܕܕܘܠܪ̈ܐ ܩܐ ܗܝܪܬܐ ܕܒܢܝ̈ ܐܘܡܬܐ ܕܝܗ. You know، ܐܚܢܢ ܕܐ ܓܪܓ ܗܘ ܡܢܕܝ ܥܒܕܚ ܠܗ. ܦܪܝܫܐܝܬ، ܐܝܕܢ ܒܐܬܝܐ ܝܠܗ ܥܕܢܐ ܕܦܪܫܝܬܐ، ܠܐ ܦܪܦܛܚ ܚܕ ܗܘ ܐܚܪܢܐ ܡܐܟ ܕܐܘܐ. ܒܚܙܝܐ ܡܢܕܝܢ̈ܐ ܡܦܫܡܢ̈ܐ ܓܘ Facebook. ܐܢܝ ܡܢܕܝܢ̈ܐ ܕܝܢܐ ܩܘܘܡܐ ܒܢܝ̈ ܐܘܡܬܐ ܕܝܢ. Because after all, we ܝܘܚ ܐܚܘܢܘ̈ܬܐ ܘܚܬܘ̈ܬܐ، ܝܘܚ ܝܠܕ̈ܐ ܕܚܕ ܐܘܡܬܐ. Okay? ܪܥܝܢܢ ܦܪܝܫܐ ܝܢܐ ܡܢ ܐܘܕܠܐ، that's okay, it's fine. ܠܐ ܝܠܗ ܚܕ ܡܢܕܝ ܚܪܒܐ. ܘܚܪܬܐ، ܡܘܬܒܢ ܗܘܐ ܚܕ ܫܟܠܐ ܓܘ Facebook، ܕܘܢ ܡܪܐ ܓܘܗ. ܒܣܡܐ ܠܘܟܘܢ ܗܘܐ ܚܘܒܢ̈ܐ. It's election time. It's not the end of times. ܠܐ ܝܠܗ ܩܕ ܐܕܝܐ ܡܢ ܒܬܪ ܕܐܝܐ election ܦܪܩ ܠܢ ܐܚܢܢ. ܟܠ ܕܩܪܡ ܒܣܡܐ ܓܢܗ. ܘܕܩܪܡ ܟܠܫ ܘܡܚܙܐ ܐܡܠ ܘܦܘܠܚܢܐ ܩܕ ܒܢܝ̈ ܐܘܡܬܗ ܣܢܕܝ ܠܗ. ܐܚܢܢ ܒܢܝ̈ ܐܘܡܬܐ ܡܣܢܕܚ ܠܗܘܢ ܩܕ ܝܢܐ ܓܘ ܐܬܪܐ، ܗܡܫܐ ܒܬ ܣܢܕܚ ܠܗܘܢ. ܐܝܢܐ ܐܗܐ ܕܘܒܪܘܬܐ ܕܒܝܠܢ ܓܪܓ ܟܠܝܐ، ܡܢ ܣܒܒ ܕܡܓܕ ܠܐ ܝܠܗ ܠܚܘܡܬܐ ܡܢ ܚܦܢܬܐ ܝܠܗ. ܚܕ ܨܦܝܘܬܐ ܠܐ ܝܘܚ ܥܒܕܐ ܫܒܘܩ ܡܢ ܥܕܘܘ̈ܐ ܕܝܢ، ܡܚܕܘܝܐ ܝܘܚ. ܓܚܟܐ ܝܢܐ ܒܝܢ. ܣܒܒ ܡܘܕܝ؟ ܦܪܝܫܚ ܝܢܐ ܒܕܗܝ ܬܚܡܢܬܐ divide and conquer. ܫܠܦ ܠܗܘܢ ܘܚܟܘܡ ܥܠܝܗܝ. ܐܕܝܐ ܐܚܢܢ ܓܘ ܕܗܝ ܐܗܘܠ ܝܘܚ، ܓܘ ܕܗܝ ܐܟܢܝܘܬܐ ܝܘܚ. ܕܡܓܕ ܠܐ ܒܣܡܐ ܓܢܢ. ܗܘܝܬ ܒܣܝܡܐ. ܦܪܦܘܠܐ ܝܘܢ ܒܟܠ ܒܢܘܢ̈ܐ ܕܐܘܡܬܝ. ܦܚܠܚ ܚܕ ܠܕܗܘ ܐܚܪܢܐ، because after all ܟܠܢ ܝܘܚ ܐܙܢ̈ܐ. ܠܐ ܝܘܚ ܦܝܫܢ̈ܐ ܠܕܐܗܐ ܐܪܥܐ. ܝܥܢܝ ܟܠܫܚ ܩܐ ܪܘܡܪܡܐ ܕܐܘܡܬܢ، ܐܝܬܠܢ ܚܕ ܐܘܡܬܐ ܫܡܗ ܝܠܗ ܐܬܘܪ، ܐܝܬܠܢ ܚܕ ܐܬܪܐ ܥܠ ܕܐܝܐ globe، ܥܠ ܕܐܝܐ الكرة الأرضية. ܓܘ تاريخ ܟܬܝܒܐ ܝܢܐ ܒܘܬ ܕܝܢ. ܓܘ museums ܕܕܘܢܝܐ ܕܝܘܚ ܐܚܢܢ ܬܡܐ. ܒܣܡܐ ܠܘܟܘܢ. ܟܟܒܢܚ ܒܚܝܠܐ ܩܐ ܚܘܒܐ. ܡܙܝܕܢ ܥܠ ܗܡܙܡܢܘܟ ܬܪܝ ܡܢܕܝܢ̈ܐ ܣܢܝܩܐ ܝܘܚ. ܐܢ ܗܘܝ ܠܢ ܡܪܕܘܬܐ ܐܘܡܬܢܝܬܐ ܘܗܝܡܢܘܬܐ ܐܘܡܬܢܝܬܐ، ܐܢܝ ܟܠܗ ܩܛܪ̈ܐ ܕܝܢ ܫܪܝ. ܐܢܝ ܬܪܝ، ܗܝܡܢܘܬܐ ܐܘܡܬܢܝܬܐ ܘܡܪܕܘܬܐ ܐܘܡܬܢܝܬܐ. ܗܘܝܬ ܒܣܝܡܐ ܡܝܩܪܐ ܐܫܘܪ ܩܐ ܕܐܗܐ ܦܪܣܬ ܕܡܘܚܠܝܐ ܠܘܟ ܩܬܢ، ܒܛܠܒܚ ܩܬܘܟ ܡܢܬܝܬܐ ܐܡܝܢܐܝܬ، ܩܐ ܦܪܣܬܐ ܕܪܒܐ ܡܢ ܙܡܪ̈ܝܬܐ ܒܣܝܡ̈ܐ ܐܝܟ ܕܐܢܝ. ܗܘܝܬ ܒܣܝܡܐ ܡܓܕ ܕܡܘܩܪܒܐ ܕܐܗܐ ܐܡܢܐ ܫܦܝܪܐ، فن جميل، ܩܐ ܐܘܡܬܢ ܓܘ ܡܬܚܐ ܕܐܢܝ 50 ܫܢ̈ܐ ܕܝܘܬ ܒܙܡܪܐ. ܐܠܗܐ ܡܢܬܐ ܡܢܘܟ. ܒܣܝܡܐ. ܡܘܒܪܝ ܠܝ ܒܝܠܢ ܩܡܘܕܝ ܦܪܝܫ ܠܗ، ܒܘܪܢ ܘܬܢ ܚܝܠܐ ܩܘܦܢܐ ܚܫ ܠܗ. ܡܘܕܝ ܘܢܝܫܐ ܝܥܢܝ ܠܐ ܕܪܐ، ܐܢ ܒܘܪܓܐ ܕܕܘܢܝܐ ܪܡܐ ܠܒܝ ܡܘܡܪܐ. ܠܩܘܢܐ ܓܢܝ ܕܢܕܪ ܣܡܝܬܘ، ܚܠܝ ܗܘܐ ܚܕ ܚܘܠܡܐ ܫܘܕܢܝ ܩܬܘ. ܠܐ ܡܘܬܝ ܕܗܒܐ ܐܢܝ ܓܢܝܒܐ ܠܗ، ܣܒܘܬܝ ܚܘܬ ܠܗ ܒܪܝ ܠܗ ܒܘܠܒܠܐ.